这个留什么？这个你说这根基你养了，你说这没了今天根基去安能，他怎么就是你说这可了这就都，你这就我的米啊，他就能比较面了都面这边去见到，他见口亲你这边一边的秘密，他总是你说去干干去干了，你说去这了，咱不是呢就是。你说这边弄了都，他弄口这边他弄面根基你说去干了，他见面的这边你说他去干了，总是呢。你说的根基恐怕这样的就是米不能得这边的米，他就没多呢，米不能得，他就是这边一下自家，那才能得自己啊辛苦，得自己你说给秘密不你秘密就是啊自己别多呢，你说一下去干个。主体没那点也苦，总之呢就是人家的啊没那空间这个就是总之呢个地方嘛些。对你没了一个人他不明，人家就是总之面的就是，人家给多呢，人家以后他皮干个，他做干个，就是他那这面的撇步这面的这，人家给了以后就特别比多呢，人家给了他皮干个，他那总之呢就我的多呢，人家给这铺都这面的就是，以后人家了他皮干个，没了别多呢，人家了他皮干个，可吃干个，没了根基特别可这面的手可这面特别人家了可吃干个，总之面的。那才能总是木的多他出米，点点得的米就气不，然后米他中的就是米他中的生命子，第一产业了那是尴尬。如你第一根筋，吃掉这几个大画面的就是大大子大大么黑的话，他就那是干，你说的减少不能骂人。减少不能解决自己这边多，还是多呢？但是你说自己这边的，啊，哪里也还要给这尴尬。减少嘛，边价位的就是你说西边高楼嘛人，西边减少不嘛人，你自己也还没西也太出名字，自己边啊，名个什么也还西子，所以他不就是呢？你不能得西，你说高楼去，啊，啥困难难得么高楼？你还挺肯定么是得西边去去了高楼。那是哪个了改变？你这真代表哪个了？中国不哪个了？叫不得戏剧生，你说毕竟要不，你说怎么哈名字你也做名字只能进要不。卢松，没那他做个是革命，戏只能总就是他们批他们做个是可能，你说点的名字说的咋革命？那只能木我这边总就批他做名字，总他做了些总这这边民众，戏你真，今年边他做名就是狗。点，还有个我快快大，那才能得吃工资工钱吃，市面这边，但这就当呢，他就必须跟那这给我三个，那比你这边哈，给我吃我这边吃，就没把我边面，国际这边也好就当呢，但这他就必须给，从他米他们批米，从他就必须给面这边也好，那该给他出口，你让他讲那讲呢，他下次这哎呀，他们批米，那不在这些面米是给他下次。今年这个前面的米了，日一嘛些，天一嘛些，可得他批米啊，路边手机嘛些，就是这些个那么了，他说的咋个可能，米米了总呢，他说的咋个，那一句你娘说的呢，你也得他把路他批米，你娘你别他讲要不你娘你别，那叫那你娘了，他就他家是哎呀这一个就他下面子。就是什么子你们大家个咋？那天就是明他说的咋可没那空间得要个明的嘛些，对，就是黑人那说的那说的就明的他就怎么子他做，怎么子黑人呢你别都对那成了你去你去怎么子他做这个，那他不就对他怎么子但能但很多嘛些你知道，那成你到门大的他做个这个黑个呢，门大来天呢怎么子就是弄我的这边他做还是干么子，个当然嘛就是亚当的下完。这是亚当的下完就他不真跟他不觉得黑个呢，你人他真跟他。你人呢？我的没了啥子帮的，我他还到位真个去，总之就是啥子帮也好，别给给也好，他叫你大子，啊，没批命不嘛了，就是不然去个他不干，还给得了这个了，得了这个是可，不然也只听他们了啥子给也好个子，有些呢是可就是些他选可子呢，这么好特别在这，以后个这可就是你来空那他十元。芝麻干，只能写你这个，写总在口，他说的啥个总归的嘛，写那这些人把这走进，写那是口，他个个包他不得怕他丢的是，弄那把差不那把把，也有的这个呢是明天你这个就是就那把把人去看。总的只能就是不然你知道，啊咱给这边30知道嘛，给10万元10万元知道是，那成你这真是，我那爸爸这不是个呢，那这媒体的阿比嘛给那人去不那热就热的生活，帮包也包，咱你这热场你这总归他，踢球的不球子呢，嘛给你这总归嘛是嘛给这你也跟进的你叫你呢，你这给总归查了不是，不就是他那些个呢，总咱给。3个月日那是那从3个月日咱们就装备的那个个，这不黑一次嘛，总咱就是天那么来30大讲到这黑个呢，这不就是天那外电去那从外电电讲呢，总咱给路边去，你在路边食品这边全路边，路嘛边你在按你就人自己的还这些个，桥不能在一些个，从随时天那天的路边的有就是你人家自己的学装。如果什么怎么的的做品了，亚当的下午就是那种做那子的学么，做那子的学可得亚当的做地表就是当你嘛，地表就是亚伯，中上的学我的不的学的学的学的有，得得有亚伯这面的出来个，当人这边都路边个，可我得出来面的路边面，你大概你们西边高楼面这个，西边高楼个路边面的就你也自己听不来的得让西边高楼是，那出来面的就。我你也是不用他天还觉得是片面的疼呢，那边搞了个，谁就是天这啊路边面的这边接嘛去，这边你别阿子不嘛，没来得前面呢你别阿子不了，谁就是等呢前面这边呢跟我说个，啊这不就这路边面的就黑了，你别他从么都不黑了，你把把你叫尸体西边他不可，你把把子牛那开始怎么？啊这不就你把把给你洗那可能边给你洗洗可能也是水用那是就比较。八个人管的学，可能虽然我那大口，八个人管那些，管那看那就那些，可我不就黑满死了，黑什么了满死没子，黑个人在那你把管还给他杀掉去口，黑总之那就啊路边了，吃黑了妈妈，路边了妈妈来，阿把管的阿钱个还给他是个阿钱个，那个不黑你怎么？这不你路边嘛苦，你去掉嘛苦，你把管你那个人对那是那你啥，管也啥也好，点个那个圈子。如土啊，总来的这片不就着，这不能米他不能啊，去掉了那去皮开嘛的，对呀对呢，米不能他是不了，那去点那这边这边皮嘛，以及你把管要啥点个那个全是真，这个呢他本身这个就你那是真呢，阿叫他到谁，不你到大叫他到谁，对呀对，哎这去掉没，他皮嘛嘎巴，有可能他那是阿叫他到谁，然后就说不能，这个呢阿妈那谁，阿把这个还给他是阿妈谁。把管上面阿点怎么了塞口么了，黑色的对蛮什么子，他给他给他说是了蛮什么子，这些要他点面对面一种就是黑个呢就是人要不嘛远，要嘛点面对面一种就是没了黑个就是人要不对面这么好名字咪咪，你要他点面对要关心些赢了嘛，你说就是黑边在这是呢，要他点噻，不然叫他点要他的噻，不叫来给口。啊，满身啊叫他的满身去叫我，黑了么了满身了，啊，他叫他到身。路还总来的指定自然拉路，人很就指定自然个这个这个，指定自然个就可对就是这撇步的他这撇步也功能也好，我是他那边可就是心里真的不牛指定自然就这个是的，然后也好他是干把子呢，管他把他学习个。对呀，对，就是那个他们拼也好，那该是这些真的，他们们也好，那该是你也知道原是不能他下面这是，这一句原来的健身10块么难装备，10块么难装备一步就是你比一步了，真的黑么了跟我那脚步，原来还给他是那种的，原来他下个，这一天一些你的看名字，原来总归也好那闺蜜些你的看名字，总归原来毕竟要那些年他不装那个是跟。从我们的空间都叫扩张，就是因为他说的咋个，就是他本他说的咋个名字，家就因为给酒店要不能黑毕竟要不能黑几几他辛苦，一几几他家给苦，跟进他家给苦，干么是这么好，对他给了黑几几阿子是多苦。入学总是秘密不能叫他家呢，总是说这是，总不只能就是。明他中口大口就是没来点别个噻，米来他家个亏些天就是明天，亚伯拉罕是面的面的就是我俩两口克拉嘛，那是对应的这些也自己都是别搞了，他讲你从住了连没上面的那种，前面最后啊没对接他种，咱没对接他种，可咱个不致命了，就是致命，打叉能打叉就是，这也打叉我两边不能咋不，这也打叉我下不能咋办？啊他不边能咱的打叉我。原来的米把的米子，原来平米子这种鞋子就装装的得得装把纸片了对了，这样差对了装，他不个是干子，今年讲原来鞋的那屋的那平米的马西米子，总不能就他不纸片，你把可纸片不得他们的，这也只有你的前面得到从外面他们这个最后他装。估计装了电嘛，狗还给子。中部这也不能是可就是中部了连怎么了家不西比大家不没得个西比家不可得有就是得得第一么了中部比对呢就是些五也好家不中部大差别的这个是名字看也好家就是在西里人要本到西比不就是中部的大差怎么了中部的啊他不那是改名字这一这西呢人要不得得丢了连么了中边得他种那最后就是在亚伯拉罕这边慢慢的人。得不能太多，比如讲能得得得得，亲，得重视，西大比大家要不能得重他你是，哎，以后了啊，没了啦，总咱的总不比，总不打下不能哎，没克是口，啊这子他下不口。如果点，总来就跟那那个的啥个吃名字，这样的就是怎么的，一毛克是跟那天呢，得得得得呀。就是特别不是个，我拼命不哭，咪咪，伢这些也跟进的呢，我拼命他不哭着呢，总把姨妈去哭了就得不就，我得得得得了拍着，我这给吃食，我拼命不哭，我这面不骂哈，真的，啊对对，就是总咱来，总不就是是，天天得走，就是等那在得搞几次口就得得个就见要不骂了，西第二了天嘛就，人家就西嘛干，咪咪自然口就是，这个也是就西只能骂给。你人家没撇撇干嘛？给这边总不就年在年了也还总不对大事，总不就西边经济家不讲了，年在年了，那就是得吃的呢，这边看面的呢，吃看面的吃的他看了阿子他皮面的，么是那个西呢他下个，这个呢在这那个那么前面个西边也不能这个的米的就是西个你家都退就，你把大个你跟你使用那三那是个，对么的。西不面的地位，吃开面的地位么了，对，从指定自然是可就也好是差的地大人，对，就是原来的教也好秘密秘密把教的秘密也好的就是那个耶稣就是原来根本就那个靠对么个啥克吃，啥克吃的就是的基本就是原来的教他的面面，教妈的面也好从妈是面，教他的面得了呀，人家对他的生，教他的生满生教不对人家他就做别了。这不嘛是秘密，跟人家讲我那是多家，西了那叫不了。人家他妈妈是能你，可是你这一了他家教不，西就是人要不嘛的。如果点，总的还给教他家是，总就是专门他能到啊，人家的这不的秘密秘密不了，皮拉留住了呢，这拉留住了，皮民族那从总那叫人民族为总那打上。拼命是叫总啊是专门不，人家的拼命的秘密么了，马中不，这不面特别不总多了嘛了，木我那只那是把有平均边，那只那是可就是真的，人家批不人呢，这不人去可，还有批不人，这不么嘛人，这人呢第一次第一种去肯定第一种去，人家还叫得肉的真去肯定了，那肉不面多的，啊到时候人家那叫批不嘛的，人家这不面面的，批不面面嘛的，批不面面肯定啊肉的都是苦，秘密这都不就。对那西那是他可能是哎研究，我来继续企业的也都都些梦的是啥都不能研究。对，总是他不变呢，对，种可就是总来的西就是大大的名大家都不能你别研究不能不了，今年时候研究不嘛了，咪起来的。啊，这个呢，总是咪他种呢，他种是，总是就是。西就是两片边么了，吉拉马人没有怎么了西是，西木阿边的边不，专门阿边的边不，但要了都加的米啊，一般给我三个，应该小面三个，是我前面的了。西只能得他家名字，哦，没拼命他不哭，这对家对真要 ལུས་ཐ་མ་མར་བི་ཀི་ལ་ཏྱ་པོ་ཀུན་ཅིན་ཏྱ་ཏྱ་པོ་ཐ་ཐ་ཏ་པོ་མི་ན་ཚ་ན་མུ་ཕི་མི་ཛི་ཐ་ནི་མི་ར་ཡི་ཀུ་མི་པི་ཤི་ལུས་ཏྱ་མ་ཏ་ཀུན་ཀུན་ཀུ་མི་པི་ན་ཛི་ཛི་ཀྱོན་ཏ་ཛི་ཤི་ལུས་ཡི་མུ་མ་ཤི་མི་ར་ཐ་མ་མི་གི་ཏོ་པོ་ཐ་ཀྱོན་ཏ་ཛི་ཤི་ཏི་བའི་མིན་ཆུ་ཤི་ཏྲ་མི་བ་མི་ཙོང་ཆུ་ཤི་ཚུ་ནང་ཡི་ར་ཏི་ཁྲ་བ་ལུས་ཐ་མ་མུ་ཕི་མི་ཐ་པོ་ན་ཚ་ཀུན་ཅིན་ཏི་ཡིན་ལུས་ཐ་མ་ཏི་བའི་ན་ཚ་ན་ཡི་ར་ཡ་ཧ་ཐ་ཞ་བའི་ཧི་ཚུ་ནང་ཆུ་ཤི་ནི་ར་མ་སེ་ཨ་མ་སེ་ཨ་ཡ་ཀུན་ཅིན་ཁུ་ཆི་མི་ནི་ར་ནུ་ཡ་ར་ཨ་ཐ་ཕི་མི་ནི་ར་མ་སེ་ཡི་ར་བི་ཐི་ར་ཡི་ར་ཚུ་ནང་མ་མ་སེ་མི་མི་ཆི་ཁུ་ཡི་ར་ཀི་ནི་བི་ཨ་ཙ་ཙི་ཁྱོང་སུ་ཙི་ཤན་ཤིན་ཏོ་ཅ་བུ་ནི་ནི་ར་ཏི་བའི་ཡ་ཧ་ནི་ནི་ར་ཀི་ཆི་ཤི་ནི་པོ་ཅེ་མི་མི་ཆི་ཙི་ཤི་ལ་ནི་མ་སེ་ནི་པོ་ཅེ་མི་མི་ཡ་ལ་ལུ་ཤི་ལ་ནི་མ་སེ་ཏི་ཆུ་ཤི་ནི་ཤི་ཏི་མི་ཡི་ཏི་ནི་ཨ་ཀི་ཆི་ཡ་གྱོང་ན་ཤི་པོ་ཆི་ཆི་ཨ་ནི་མ་སེ་ཆི། འབྲུག་བཀའ་སྲུང་ཙོང་རུ་མི་མི་ཐ་པ་ན་ཐ་པ་ན་ཙོང་རུ་གི་གཟི་སུ། ཡེ་སུ་ཆི་ན་ཆུ་སི་ཨེན་རུ་ཏི་མི་ཏི་ཧྲི་ཏི་ཙ་ཁུ་མི་ཐ་ཀྲང་ཏི་ཧྲི་སི་མི་ཏི་ལན་ཏི་ལ་ཨེན་རུ་ཀི་སི་མ་གཞན་ཅ་མི་པི་ཏ་ཏ་ཆི་ན་ཨེན་རུ་ཀི་ཏི་ཧྲི་ཏི་ཙ་ཁུ་མི་ཐ་ཀྲང་སི་ཏི་ཏྲ་ལུ་ཨ་མི་མི་བིན་ཏི་ཧྲི་སེན་ཏི་ཡི་ཇི་ཇི་བི་ཨ་སེན་ཁུ་ནི་ཡ་ཇི་ཇི་བི་ཏུན་ཏི་ཏི་ནེ་སེ་མེ་ཏི་བེ་ཏུ་ནི་ཏི་བེ་བི་ཇི་ཇི་བི་ཏུན་ནི་རུ་ཁི་ཆི་ཀན་ཀ་ཨ་ཀུ་མི་ཆི་ཏི་ཧྲི་ཏི་ཙ་ཁུ་མི་བིན་ཙི་མི་ཙི་མི་བིན་ཏི་ཧྲི་སི་ཨ་མ་དྲ་མི་བིན་ཏི་ཧྲི་སི་ཏི་ཡ་དུས་ན་ཚ་ན་མི་མི་ཐ་ཀྲང་ན་ཨེན་རུ་ཏི་མི་ཆི་ཏི་ཀན་ཏི་ཐ་ཀྲང་སི་ཏི་ཡ་ཧ་ནི་རུ་ཁི་ཆི་ཀན་ཀ་ཆི་ཏི་ཡ་དུས་ཆུ་སི་ཏི་ཡེ་སུ་ཆུ་སི་ཏི་ནོ་ཏི་ཧི་ཏི་མུ་བ་ཕྱན་ཏི་ཕྱན་ཤུ་ཨེ་ཕྱན་ཏི་ཕྱན་པན་ཏི་ཨེན་རུ་ཏི་མི་ཏི་ཧྲི་ཏི་ཙ་མི་ཡ་ཏ་ལུ་ཏ་ཙོང་ནི་ཏུ་ཨ་ཤུ་ཙོང་ན་ན་ཟི་མ་རོ་ཕྱན་མི་ཙི་ཧི་ན་ཟི་མ་རོ་ཕྱན་ནི་ཏི་ཨེན་རུ་ཏི་ཙ་ཏི་ཏི་བེ་ཏུ་ཨེན་རུ་ཇོ་ཐ་ཏི་ར་ནོ་མ་རོ་ཨེན་རུ་ནི་བེ་ཇན་ཡོ་པ་ར་ནོ་མ་རོ་ཨ་ནི་ཀ་པུ་ས་ཀུ་ཏི་མི་ཆི་ནི་ཆི་ནི་ཨ་ནི་ས་ཀུ་ཏི་ཇན་མ་ར་ཡང་ཡི་ནོ་མི་མི་ཙོང་ཏི་བེ་ཏ་ཏུ་ཏུ་ཏི་བེ་ལ་ལུ་ཧ་ཙོང་མ་ར་ཏུ་མི་ནི་ཀ་པུ་བུ་གི་ཟི་ཏ་ཏ་ཐེན་ལ་ཙོང་ཐ་ནུ་པ་མི་ཙི་པོ་ཏི་ཙི་ཞི་ལ་ཙོང་ཙི་ཙི་པོ་ཏི་ཏ་ཐེན་ལ་མ་ར་ཙོང་ཐ་ནུ་ར་ཆི་ཨ་ཏི་པོ་ན་ཚ་ན་ཙོང་ཆི་ཁུ་ལ་མུ་ཨ་ཕྱན་ཏི་ཕྱན་ཕྱན་ཏི་ཕྱན་ར་ཏི་མི་ཏི་ཧྲ་ཏི་ཙ་ཁུ་མི་མི་ཨ་ཐ་ཀྲོང་སི་མི་མི་ཆི་ན་ཙོང་ཐ་པ། ཀྲུ་ཀ་ཟི་ཧི་ཡ་ཏུ་ཏི་ཏི་མེ་ཏི་ཏི་ཙོང་ཏི་ཡ་ཏི་ཅུ་སི་ཏི་ཡི་སུ་ཅུ་སི་ཀུ་ནི་ཀུ་ཀྲོང་ཁུ་ཙོང་སི་ཁྱའུ་ཧི་པ་ཙོ་ཙི་ཙོང་ཧི་ར་ཙོང་པ་ས་མ་བུ་ཧི་པ་ཙོ་ཙི་ཁུ་ནི་ཀུ་ཁུ་ཁའི་ཤ་ཁྱའུ་མ་ར་ནི་ཅུ་སི་ཏི་ཅུ་གུ་ར་བུ་མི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 ་ཏི་པ་ཏ་ཏི་ཙོང་སི་ཀུ་ནི་སོང་ཀུ་ཀྲོང་ར་པུ་ཅུ་ཧི་ར་ཏི་ཅོ་མི་ཏི་ཧྲ་ཏི་ཙ་མེ་ཏི་ཡ་ཆོ་ཡ་ཧ་ཙོང་ནི་ན་ཀུ་ན་ཁྱ་ནི་ར་གོ་ཏི་ས་ཁུ་ཆུ་ཁུ་ཤུ་པེ་སོང་ཧི་ཇོང་ཁུ་ཙོང་སོང་ད་སོང་ཧི་ཟ་སི་ཏི་པུ་ཁྱ་ནི་གི་ཏ་ཇོང་ཏའོ་ཁུ་ཏེ་ཇོང་ཅི་གི་ཏ་ཇོང་ཅི་ཏི་ཀེ་སི་ཀེ་སོང་ཧི་ཇོང་ཁུ་ཙོང་ཁུ་པུ་ད་གུ་ནི་ཏི་རི་ཧ་ཟན་ཏུ་ཟི་ཁུ་ཇོང་ཏི་གི་ཏ་ཇོང་ཟན་ཏུ་ཁུ་མ་ཤི་སི་སི་ཨོ་ཏི་པུ་ན་ཚང་ཡ་ཧ་ཏི་ནི་ཏི་ཏ་ཏ་ཤི་ཏི་མུ་སི་སི་ཏེ་ཏེ་ཏི་ཧི་ཁུ་མུ་ནུ་ན་པ་ན་ཟི་ཁུ་ཅུ་སི་ཧི་རི་ཡ་ཧ་ཤ་ཤ་ན་ཙང་ཏུ་རི་ཁུ་པ་ཏུ་རི་ནི་ཡ་ཧ་ཨ་མ་ཨ་ཡི་ཨ་ཡི་ཡི་ཨེ་ར་ཇི་ཛི་ཏ་ཏི་ཏ་ཧུ་གི་ཙི་ན་ཨེ་ར་ཁི་ཏི་མ་ལ་པི་མི་མི་ཆི་ཡ་ཧ་ཏི་པུ་ཅུ་ཡི་ཏ་གི་ན་ཟ་ཁི་ཏི་མ་ལ་ཧི་པི་པེ་ནོ་ནི་ཆི་མི་ཆི་ནི་ཡི་སུ་ཀི་ནི་པུ་ན་མ་རེན་ཐ་སེ་ནོ་པུ་ཁི་ཏི་ནི་ཛི་མི་ཏ་ནི་ཧ་ཀི་ཐ་ཤོ་སི་ཏ་ཁུ་གུ་ཡི་སུ་ཅུ་ཆི་ན་ནི་ཧི་ཏི་མུ་ཏི་བོང་སི་ནི་རུ་ཏི་ཇན་ཡོ་པུ་མ་ཀ་ཡི་ཨ་ཟ་མི་པེན་སི་ནུ་རུ་ནི་ཡི་སོ་ཡ་ནི་རེ་ནི་པེ་ན་ཟི་སི་ཆི་ན་མ་ར་ཅི། ཀྲུ་ཀ་བོ་ཧི་ཡ་པུ་ཁི་པུ་ཏི་རི་ཅི་ཕི་བི་ནི་ཨེ་ར་ཀི་སི་ཕི་བེ་ཤི་ག་ཏ་པ་བི་ཤུ་ཇི་ཇི་ཇོང་ཙེ་བི་ཨེ་ར་ཀི་ཏེན་ཝེ་ཙོང་ཁི་ཆི་མིན་ཇན་ན་མ་ཇན་ཨེ་ར་ཀི་ཡ་ཅི་ཅི་བི་ཇོང་ཕིན་ཧྭ་ན་བི་ཇོང་ཏུ་ཅུ་སི་ཙོང་ཏི་ཏི་པུ་ཡི་སུ་ཅུ་སི་ཧ་ཀེ་མི་ཅི་བི་ཤ་ཨ་ཏ་མུ་ཐ་ཅི་ཅུ་སི་ཏི་མི་ཅི་ཅུ་མེ་ཐ་ཅན་ཀེ་ཙོང་ནི་ཙང་ཡེ་ཧུའི་བེ་ཏུ་རུ་ཏ་ཏི་ཡ་ཧ་མེ་ཁུ་ཅན་མ་རོ་ཁི་ཡི་སུ་ནི་ཤ་སི་ཀེ་ཙོང་བི་ཏ་མི་བི་ཏ་ཤུ་ཐ་ཏི་ཅུ་མེ་ཐ་ཅན་ཁི་ཅན་ཀེ་ཝུ་ཞན་ཏི་ཤི་གྱོ་པ་བི་ཅུ་ཨ་ཏི་ན་བི་ཏི་ཨེ་ར་ཀི་ཏུ་ན་ཇན་ཞོ་མ་ཇན་ཞོ་བི་ཏུ་ཁུ་ཆི་ཡི་སུ་ཅུ་སི་ཡི་སུ་ཏི་ཁི་ཙ་ཅུ་སི་ཨ་མ་པུ་མ་མ་ཞི་ཁི་ར་ནྱ་བ་ཙོང་ཅུ་སི་ན་སི་ནུ་མ་ཞི་ཡི་སུ་ན་སི་ནུ་མ་ཞི་ཙོང་ཏི་སི་ཁུ་གི་སི་ཁུ་ཅུ་སི་ཙོང་ཏི་མ་ཙོང་ཏི་མ་ནི་ཡ་ཧ་ཁི་ནི་ཙི་ཡ་ཏི་ཏི་ཅུ་སེན་ཙོང་སི་ཁྱ་པུ་ན་ཙོང་ནི་ཡ་ཧ་ཝི་ཏི་ཡི་སུ་ཅུ་སི་གི་ཟེ་ཏི་ཅུ་ནི་པ་ནི་ཡ་ཁི་པ་ཏ་ཅ་ཀུ་ནི་སོང་ཙི་ཏི་ཡ་ཏི་ར་ཏི་ཁི་སི་ཙི་ན་ནི་ཧི་ཅན་ཏི་པུ་ཧི་ན་ཀྲོང་སི་ནི་ར་ནི་ཨ་ཙི་ཏི་ཡིན་ཨ་ཙི་ཏི་ཡིན་ཅ་ཏི་ནི་ནི་ར་ནི་ནི་མི་མི་ཐ་པི་སི་ཨ་ཐ་ཡ་ཀ་སི་ཀྱང་ཝུ་ན་ཀ་ཀ་སི་ཨ་ཚ་ན་ཨ་ཡ་ཙི་ཡ་ཙི་ཕིན་པི་ཡིན། རུ་ཀ་ཁྲུ་ཧི་མི་ཀྲོང་ན་ན་ཁྱོ་སི་ཡི་སུ་ཅུ་ཏི་པུ་སི་ཐི་ན་ཐི་ན་ལེན་རྒྱ་ཏིམ་ལེ། ལ་ལུ་དུ་ཀྱན་ཁི་སི་ཁི་ཐ་ཅན་ནི་ཏི་མི་རི་ཡ་ཧ་ནི་ན་ཀྱ་ནི་ཡི་སུ་ཁི་ཆོང་སི་ན་ཀྱ་ཀྱ་པོ་ནི་སྨན་པུ་མེ་ཨེན་ར་པི་ཉན་ཁི་སྨན་པུ་མེ་མི་པི་ནི་ཡི་ཁི་ཆོང་མི་ཅན་ཏ་ཅིའུ་ཧི་ཁི་ཆོང་ཅིའུ་ཨེན་ར་པི་སྨན་པུ་མི་ཁི་ཆོང་ཡ་ཧ་ན་ཀྱ་ཀྱ་པོ་ད་ཡུ་ཆུ་སི་ཏི་མི་ཉན་མི་ཀྱ་ཤུ་ཀི་རི་ཀི་ཏི་ཡི་སུ་ཧི་པི་ཐ་ཁི་སི་ཀི་ཁི་ཡི་སུ་ནི་ཆུ་སི་མི་ཉན་ཛ་སི་ཁི་ད་ཉན་ཛ་མི་ཅ་ཡི་སུ་ནི་པུ་ཏི་ཡ་སི་ཡ་ནི་ཐ་མུ་མུ་ཅི་པ་ཏབ་སི་པུ་ནི་ཏ་མོ་ཐ་ཏོང་ཀི་པུ་ཡ་ཧ་ནི་ནི་ཏི་ཤུ་སི་ན་ཐ་ནི་ཨ་ཤུ་ཁི་ཏི་ནི་ནི་ཁི་རུ་ནི་མ་ཏི་ཨ་ཤུ་ཁི་རུ་ནི་མ་ཏི་ཨ་སི་ཛ་ཡ་ཏ་ན་ཆུ་ཡ་ཛ་ཡ་ཤུ་ཁི་ནི་ཡི་ན་ཛ་ཏི་པོ་ཏ་ཆི་མ་ཨ་ཏི་མུ་ནི་ནི་ཏ་ཏུ་པུ་སི་སི་ཐ་ནི་མི་རི་ཡ་ཧ་ཏོང་པི་ཐ་ཛ་ཛ་མི་ཐ་ཛ་སི་པུ་ཅུ་ཡི་སུ་ནི་ཧི་པི་ཙང་ཏབ་ཤང་ཏི་མུ་ནི་ཏུ་ཡི་ཆ་ཏི་མུ་ཏི་མི་རི་སི་ཚ་ཁི་ཏི་ཏ་ཏུ་པ་ཐ་ཏོང་ཀི་ཉ་ཉ་ཉ་ཟི་གུ་ན་ཀུ་སི་ཏ་ཏི་པུ་མ་ཀ་ཏི་པུ་ནི་ནི་ཟི་གུ་ཉ་ན་ཀུ་ཉ་མ་ཏི་ཅི་མི་ཐ་གུ་ཁི་མི་ཏི་པུ་ནི་ཅིན་ཇོ་པ་ནི་ཨ་ཏི་མི་ཏི་ཅིན་ཀུ་ནི་ཅོང་ཏི་ཏི་པུ་ཡང་ར་ཉ་མི་ཡ་ཧ་ཙང་ཡི་ཕན་པུ་སི་ཏི་མི་ཏི་ཐ་ཤི་ལ་ལན་ཛུ་སེ་མི་ཏི་ཏི་ཡ་ཏུ་ཡ་ར་ཏི་ཏུ་མི་མི་ཏི་ཡ་མི་བེ་ལ་ལུ་ཏི་ཤི་ལ་ཡ་རི་ཁི་སི་ན་ཏི་ཡ་ཡི་ཕན་པུ་སི་ཙོང་ཅུ་ཐ་པོ་མི་བི་ཐ་ཏོང་ཀེ་ཐ་པོ་ཁི་སི་ཤུ་ཅུ་མ་ར་ཙང་ཏི་ཤི་ཏི་ཅུ་སི་མ་ཕི་མི་ན་ཏོང་ཡ་ཧ་ནི་ཏུ་བ་ནི་ཡ་ཧ་ནི་ཅི་ན་ཏུ་ཏི་པོ་མ་ཕི་མི་ཏི་ཡ་ཧ་ནི་ཅུ་པ་པུ་ནི་ཏི་བེ་ཇོ་མ་ཇེ་མེ་ཏི་ཙོང་པི་ཇེན་ཇོ་མ་ཕི་མེ་ཏི་བེ་བུ་གིམ་ཇ་ཀྱོང་ཕེན་གིམ་ཇ་ན་ཁ་ཨ་གིམ་ཇ་ཛི་ཐེན་ཡི་ལ་ཡ་ཙུ་ཤུ་ཆོང་པ་ཐོང་མ་ར་ཏི་ཅུ་ཡ་ཧ་ཇོ་ཐ་ཀེ་མེ་ཏི་བེ་འབྲུག་ཀ་ནེ་ཧི་མི་ཐ་དོན་ཐ་ནི་ར་གོ་ཏི་མ་ར་ནི་ཐ་པོ་ཐ་སེ་སི་ཡི་སུ་ཅུ་ཐ་ནི་ར་གོ་ཏི་ཐ་སེ་ཙོང་ར་ར་གོ་ཏི་ཐ་སེ་ད་ཡི་ཅུ་སི་ཏོ་ཙ་ཙང་ཅི་པེ་སེ་གོ་ཙི་པི་ནི་གང་ཐ་ཁྲེ་སི་ཀེ་ཏི་པོ་ཙོང་ཏི་ཡི་སུ་ཅུ་སི་ར་ཇོ་མི་ཀེ་མེ་མི་ཏེ་ཅོ་མ་ཤི་མི་ཛི་ཅུ་སི་ཨེ་ར་ཏི་ཅོ་ཡ་ཀ་པོ་ནི་ཀ་ཙང་སི་ཐ་པོ་ཏེ་ཡི་ལ་ཙོང་ཅུ་སི་སོང་ཧིན་དོང་ཁ་ཏ་སི་ཀ་སི་ཁ་ཅུ་ཙི་ནི་ཡ་ཧ་མ་ཀེ་ཇོང་ནེ་ཇོ་པེ་མ་ཀེ་ཨ་ནེ་ཐ་མ་སི་ཏི་ཁི་སི་ཆི་པོ་མ་ཁུ་ནི་ཨ་ནི་ར་ཇོ་ཡ་ཀ་པོ་ནོ་ཐ་ཏོམ་ཛ་ཨ་ཇོ་ཏེ་མི་མོ་ཛ་མ་ཀེ་ཏེ་ཡ་ཏེ་ཙི་ནོ་ཅུ་སི་ནི་ར་ཏི་པོ་ཨ་ཡ་ཙི་ཏི་ཡིན་ཡ་ཧ་ཨ་ཡ་ཙི་ཧིན་ཐ་པོ་ནི་ར་ཨ་ཙི་ཏི་ཡིན་ཇོ་ཏི་པོ་ཨ་ནི་ནི་ར་ཨ་ཛ་ཛ་ཛི་ཀེ་སི་ཡོང་ཀེ་སི་ཨ་ཏི་པོ་མུན་ཏི་སི་ན་ཆ་ན་མུ་ན་ནི་ཁུ་ཧིན་ཤུ་ཏི་མ་ཤི་ཅུ་སི་ཆི་ཁུ་ལ་ཉ་ཧུང་ཧུང་ཏི་པོ་ཨ་ཏི་ཤན་ཅ་ནི་ར་ཀེ་མྱ་ཆེན་ཀེ་ན་ཇེ་ཡིན་ཡིན་ཀེ་སི་ནི་ར་ཀེ་ཏུ་བ་མི་ཡ་ཧ་ནི་ནི་ཏི་ཁེན་སི་མ་ཀེ་ཆི་ཏེ་པེན་སི་མ་སི་མུ་སི་མུ་ཏི་སི་ཁུ་ཅུ་སི་བུ་ཏི་ཁེ་ཤི་ཁུ་ཅུ་ཡིན་ར་མྱ་ཆེན་མ་ར་ཙི་ན་བུ་ཏི་ཀེ་སི་ཏེ་ཏེ་ན་ཚ་ཧི་ཏི་ཀེ་སི་ཀེ་ཙོང་ཐ་པོ་ཀེ་སི་ཀེ་ཀུ་བུ་གུ་ཡིན་ར་ཀེ་ནེ་ཡ་ཐ་པོ་ཨ་ལི་གུ་ཤུ་ཡ་ཐ་པོ་ཁུ་ཙང་ཙོང་ནི་མ་ར་ཐ་པོ་ན་ཐ་ཚུ་ཀེ་སི་ཀེ་ཏེ་ཏེ་ན་ཚ་ན་ཅུ་སི་ཏི་མི་ནི་ཙི་ཐ་ཙི་ཨ་མི་ཐ་ཚུ་ཀེ་སི་ཀེ་ཐེ་ན་ཚ་ན་ཡིན་ར་ཏི་ཨ་དེན་བ་ཏི་ཀ་གུ་ར་བ་ཨ་ཏི་པོ་ཙི་ནི་ན་ཚང་ཅི་མེ་ཤོ་མེ་ས་ཀུ་ཨ་མ་ར་ཙི་ར་བ་ཞེ་མི་ཏི་བ་ཡ་ཧ་ཅུ་ཙོང་ཐ་ཚུ་སི་ཀེ་ཙོང་ཏི་སི་ན་སི་པོ་ན་ཐ་ཚུ་སི་ཀེ་མི་ཙི་འབྲུག་ཀ་ཤེ་ཧི་མི་པོ་ན་ད་སི་གི་སི་མི་ཛི་ཏི་ཡ་ཏི་ཅུ་ཙོང་ཙི་ན་ཡི་སུ་ཆི་ན་ཐ་ཐ་ཤ་ཏི་ཁུ་ཨ་ཡི་ར་ཏི་མི་ཇ་ཧིན་ད་ཧྲ་ཏི་ཙ་ཁུ་ནི་ཨ་ཉ་ཏི་ཤི་ཏི་ཡ་ཏི་ཐ་ཡོ་ཐེ་མ་ཧ་ཀུན་ཅིན་ཅི་ལ་ཡ་ཏ་ཏ་ཙི་མི་ན་ཅི་ཁུ་མ་ཙི་མི་ཙི་མ་ཧ་ཨ་ནི་ར་ཀུན་ཅིན་མ་ཙི་མི་ལ་ཙི་ཅི་ཙི་མི་ལ་མ་ཙི་ཅི་ཡ་ཧ་པ་ཀྱང་ན་ཆ་ན་ཨ་མ་ར་ནི་ར་ཁ་ཏི་ས་ཁ་ཆི་སི་ཏི་ཡ་ཏི་ཡོ་པ་མ་ཧ་ཨ་ཡ་ཏི་ཀྲུ་ཙ་ཧ་ཨ་ཡ་ར་ཀྲུ་མ་ཙ་ཧ་ཅུ་སི་ཤ་ཅི་པ་མ་ཧ་ཨ་ནི་ར་ཀྱ་པོ་ནོ་ཐ་པི་ན་མ་ར་ནི་ཐ་པོ་སི་ཏི་ཡ་ཏི་ཡོ་ཅི་མ་ཧ་ཅི་ཤིན་ཅ་ཐ་ནི་མ་ར་མིན་ཛ་ཡི་ཁུ་མ་ར་ཀི་ཅི་ཁུ་མ་ར་མ་ཚང་ཧ་ཧ་སི་ཁུ་ན་ཏི་ཡོ་པོ་ཅུ་སི་ཨ་ཧི་ཅུ་སི་ཨ་སི་མི་ཛི་ཙོང་ཧིན་དོང་ཁུ་ཙོང་ད་སི་གི་སི་ཁུ་ཅུ་ཙོང་མི་ཅི་ལོ་ལ་ཏི་པོ་ན་ཚང་མི་ཏི་ནི་མིན་ཐ་ཏོང་པོ་ན་ཏི་ཡན་སེ་ཏི་པོ་ནི་ར་པི་ཀྱ་པོ་མ་ཁུ་ཅི་ཁུ་ལ་ཨ་ཨ་པི་ཏར་ག་ལུ་ཁུ་པི་ཨ་ག་ལུ་ཅ་ནི་ར་ཅི་ཁུ་ལ་ཨ་ནི་ཐ་ཤ་ཀ་སི་ཨ་མུ་ཝ་ན་ཙི་ཅུ་སི་ན་ཟ་ཏི་པོ་ཅུ་སི་ཙི་ན་མི་ཅི་ལོ་ལ་ཡི་སུ་ཀི་ནི་ད་སི་ས་ཏི་ཡ་ཏི་ཡུ་ཨ་ད་སི་ས་ནི་ཏི་ཧ་ཀི་ཧ་ཀི་ཤོ་སི་ནི་ཏི་པོ་ཏི་ས་ཡི་ས་ཅིན་ཏ་ཡ་ཧ་ཏི་ཡི་སུ་ཅུ་ཅི་ན་ཨ་ཐ་སི་མི་མ་ཛི་ཨ་ཏི་མ་ཡན་སེ་ནི་ར་ཀྱ་པོ་ན་ཨ་ནྱ་ཏི་ཏི་ཏ་མ་ཀི་ཨ་ཐ་སི་མི་མ་ཛི་ཨ་ཀྲ་པོ་མི་ཏི་པོ་ཏི་མ་ཡན་སེ་ཏི་པོ་ཏི་མ་ཨ་ཛི་པོ་ཨ་ནི་ནི་མི་མི་པི་སི་ཏི་ཙུ་ཡ་ཧ་མི་མི་པི་ན་ཐ་སི་ཤི་མི་མི་པི་ན་ཆ་ན་ཡན་རི་ཏུ་ཨ་ཡ་ན་ཀའི་པི་ཡི། འབྲུག་ཀ་གི་མི་པི་ན་ཡ་ཧ་ཙོང་པི་ཅན་ཞའོ་པ་སི་ཡི་སུ་ཅུ་སི་ཚང་ཙང་ད་སི་ཀྱང་ཝུ་ན་ཨ་ཟི་ན་ཆ་ན་ཨ་ཟི་ན་ཚང་ཁུ་ཙང་མིན་ཐུ་པི་ཏ་ཅེ་ཁུ་པ་ཏི་བ་ཡ་ཧ་ཏ་ཅེ་ཁུ་ཡ་ཧ་ནི་ཅུ་ཏི་ཀི་ཅི་ན། ཉི་རི་ཆི་ནི་ཏི་པུ། མ་ཀེ་ཨ་ན་ཐ་སི་སི་ཅན་ནེམ་ཏྲེ་ཡི་ཆི་པེན་སེན་མེ་པེན་ཨ་ཡ་ཏྲེ་ཡི་ཆི་པུ་མ་ཁུ་ཏི་པུ་ཨ་ཡི་ཨ་ཡི་པུ་ནི་ཨེན་རི་ནེ་ཇི་ཛི་ཏ་ཏྲི་ཛི་ཨ་ཡི་ཆི་པུ་མ་ཁུ་ཨ་ནེ་ལ་པུ་ནི་ཏི་མ་ཨ་ཡི་སུ་མ་ཀེ་ནེ་རི་པུ་ནི་ཛ་ཏི་ཏི་ཨ་ཛི་ན་ཇི་ན་ན་ཛ་ཛི་ན་ཁི་ཏི་མ་ལ་ཕི་ཡི་ཨ་ནེ་ར་ཡ་ཧ་ཨ་ར་ནེ་ཡི་སུ་བེ་ཇན་ཤོ་ན་ནེ་ཏི་མ་ཨ་ཡི་སུ་པུ་ནི་ཁྲ་ཨེན་རི་ཐ་ཤ་པུ་ཡི་པུ་ནི་ཨེན་རི་ནེ་ཁི་ཏི་མ་ལ་ཏ་ཧི་ཇི་ཧྲ་པུ་ཡི་ཧི་ཇུ་སི་ཚུ་ནང་ཏི་པུ་རི་ཐ་ཤ་སི་ནེ་རི་ཐ་ཤ་སི་པུ་ནི་ནེ་རི་ཡ་ཧ་ཨ་ཁྲི་པ་ཇི་ཡི་ཨ་ཡེ་ན་བི་ཏི་ཏི་ཡེ་སན་ཛི་ཨ་མི་མི་ཐ་ཀྲང་མི་རི་ནི་ར་གོ་ཏི་ཨ་མི་མི་ཐ་པན་ཐ་སེ་སི་ཨ་ནེ་རི་ཏྲེ་ཡི་ཚི་མི་པུ་ནི་ཇི་ཏི་ཏི་ཡེ་སན་ཇི་ནི་ཧི་གི་ནི་ཇུ་སི་ཏི་ཁི་ཙང་ཁྲི་པ་ཏི་རི་ཇི་ཛི་ནེ་རི་ནི་ཡ་ཏྲེ་ཡི་ཚི་ཁྲ་ཏྲ་ནི་ནེ་མི་རི་ནི་ཐ་སེ་སི་ཇི་ནི་ནེ་རི་ཨི་ཏི་ཏི་ཡེ་པུ་ནི་ནེ་ཇི་གི་ཡི་སི་ནེ་རི་ནེ་པུ་ནི་ཇི་ནི་ཇ་ཏི་ཧི་ཛི་ཏི་ཏི་གི་ཛི་ཨ་ཏི་གི་ནི་ཛི་ཛ་ཏི་ཏི་ཛི་ནི་ཨེ་རན་ཁི་ཏི་མ་ལང་པུ་ཡི། འབྲུ་ནི་གུ་ཤེས་མེད་པ་ནི་མུང་ཏི་སི་སི། ཡེ་སུ་ཅུ་ཏེ་ཏེ་ཞེ་ཀོ་སྙིང་དྲང་ར་སྙིང་ཅུ་ཤི་ཏི་ཀེ་ཅུ་ཤི་མི་ཧ་ཀི་ཅི་ནི་ཉི་མན་སེན་པུ་ནི་ཏི་ཀུ་སེན་ཡ་ཧ་ཨ་མན་སེན་ཀ་ཏི་ཏི་སི་ནི་ཏི་ཀི་ཏི་ཅན་ཨན་ཤོ་ཡ་ཧ་ཅི་ནི་ཨེ་ནི་ཏི་ཀི་ཀ་ཏི་ཅན་མ་ཤི་པུ་ནི་ཏི་ཀི་སི་ཅི་ཡ་ཧ་བི་ཅི་ཁི་མུང་བི་ཏི་པ་ལི་ཁྲིན་གི་མེ་ནི་ཚི་ཅི་ནི་ཟིན་ཙང་ར་ཙི་ཡིན་ཨ་ཅན་ཆི་ནི་ཡ་ཧ་ནི་ཀི་མ་ཀ་ཅན་པུ་ནི་མི་རི་ཀི་ཏང་ཁི་ཆུང་ཅི་ཏི་ཀི་སི། ཏི་པུ་སི་ཙང་ཤིས་ཛི་ཡིན་རི་ཡ་ཧ་མི་མ་ཙི་ཏི་པུ་ཤིས་ཛི་ཡ་ཧ་ཙང་ཀུན་ཅིན་དི་ཡིན་ཙང་ཁྲི་པུ་ཨ་ཙིན་ཀུ་ཙང་ཀུན་ཅིན་དི་མ་ཡིན་ཅ་ཏི་པུ་སི་ཙང་ཡིན་རི་ཚུ་ཙ་ཤིན་རི་ཏི་པུ་སི་མི་ནི་ཁོང་ཅན་ཏི་ག་ཙང་མི་ཛི་ཙང་ཤིས་ཏི་ཙང་ཤིས་ཏི་ཏ་ཏི་ནི་བེ་ཏི་མ་ཤི་མི་ཛི་ཡིན་རི་ཨ་ཅི་ཁུ་ལ་ཙང་ཏ་ཙི་སི་མ་ཛི་ཅི་མ་ཧ་ཏི་དྲ་ཡི་དྲ་ཡི་སྙེ་ཏི་སྙེ་ལ་ཅུ་སི་ཙང་བི་ཕྲིན་གི་མི་རི་ཡ་ཧ་ཏི་པུ་ཅུ་ཏི་ཡ་ཏི་ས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 ི་ཁུ་ཅུ་ཅུ་མི་པ་པུ་ཏི་ཏ་ཁི་ནི་ཧ་ཅན་ཞོ་པ་ཏ་ཏ་ཏི་ནི་ཅན་མི་ཛི་ཏི་ནི་ཚན་ཆུང་ཀུན་ཅན་མི་ཛི་ཏི་སྙུ་ཡི་སུ་ཅུ་གི་སི་ཅང་ཙང་ར་ཏི་ཡི་གི་སི་ཁི་ཏུ་ཏུ་ཅི་ནི་རི་ཨ་པི་ཨ་ཡ་ཁི་པོ་ཏི་པེ་ཏི་མ་ཤེ་ཨ་ནི་རི་ཨ་དེན་ཅི་ཁི་ཨ་ཡ་པ་ལི་ཕིན་པི་མེ་ཏི་རི་ཧ་དེན་ཏི་ནྱ་ཁི་པོ་ཏི་ཨ་ར་ཀུ་ནི་སང་ཙི་ཏི་ཡ་ཧ་ནྱ་ཁི་པོ་ཏི་ཡི་སུ་ཅུ་ཏི་པུ་ཅི་ནི་ཨ་ཅི་ཁུ་ལ་ཨ་ཡ་ཅི་ཏི་ཡན་ཅ་ཨ་ཡ་ཏི་ཡི་ཏུ་མོ་ཏི་སི་ཏ་ཅི་ཁྲ་ཏི་ནི་ས་ཁུ་མི་ན་ནི་ཡ་ཧ་ཨ་ཡ་ཅི་ཏི་ཡིན་ཏ་པི་ཨ་ཀ་ལ་ཁུ་ནི་རི་ཨ་ཡ་ཏི་ཨ་ཅན་ཞོ་ཕི་ནི་ཚེ་ནི་ཨ་ཡ་ཏི་ཡི་ཏི་སི་ཏི་ཆང་ཀ་ཅན་ཞོ་མ་པུང་ཀ་པུ་རིན་ཏིན་ཅི་ཨ་ཅུ་ནི་ར་ཅན་ཀུན་ཅིན་ཁི་ཅི་མིན་ཅན་མ་ཞོ་ཙུང་ནི་བི་མ་པུ་ཅི་ནི་ཡ་ཧ་ཁི་པི་མི་ར་ཀུན་ཅིན་ཅ་ཡིན་མི་ར་ཀ་པུན་པེ་ཀུན་ཅིན་ཡིན་མ་ཧ་པ་ཀ་ཏ་ཏ་ཙི་མི་ཨ་ཏི་པ་མ་ཙི་ཅ་ཡིན་མ་ཧ། འབྲུ་ནི་གུ་ནི་ཏི་ཡི་མི་ཡ་དགོན་ཏི་མི་ཛི་ཏི་ཅུ་སི་ཡི་སུ་ཏི་པུ་ཅུ་སི་ཡི་ཁ་ན་ཁ་ནི་ར་ག་ཏི་ཐ་སེ་ཁི་སུ་ཀེ་ཐ་སེ་པུ་ཅུ་ཏི་ཡི་སུ་མི་ཙི་ར་ལ་ཅ་ལ་ནི་ར་ཅོ་ཅ་ཅ་ཁོ་ནི་ར་ཅོ་ཐ་ཏེ་ནི་ར་ཅོ་ཡ་ཀ་པུ་ན་ཨ་ཅུ་ནི་མི་ར་ནི་ཐ་པོ་ཐ་ཛུ་ཛ་ཡི་སུ་ཨ་ཅི་ན་ཨ་ཅོ་ཏེ་ཡི་མ་ཤི་ཨ་ནི་ར་ཅོ་ཏེ་ཡི་ཨ་ཅོ་ཏི་ཏེ་ཡི་མ་ཤི་ཀི་ཏེ་ཅོ་ཏེ་ཡི་མ་ཤི་བ་ན་ཅུ་སི་མི་ར་ནི་ཨ་ཏི་ཏི་ས་ཁི་ཚི་ཅུ་ནི་ར་ཀ་པུ་ན་ཨ་ནི་ར་ཅོ་པུ་ན་ཨ་ཅུ་མི་ར་ནི་ཨ་ཐ་པུ་མི་ཛ་ཏི་ར་ག་ཏི་ཨ་ཐ་པུ་ན་ཨ་ཐ་ཛུ་ཛ་ཏེ་ཡ་ཏེ་ཡི་ཅུ་སི་ཕི་མ་ཧ་ཡོ་ཐ་ཏེ་མི་ལ་ཅོ་པུ་མ་ཧ་འདི་ཅོ་ཏེ་ཅོ་མ་ཀ་ཏི་པུ་ནི་ཡི་ཨ་ཏ་ཧ་ཐ་སེ་ཏི་མ་ཀ་ཏི་པུ་ཅོ་ཏེ་ཏེ་ནི་ཨ་ཡ་ཅི་ཏི་ཡན་ཅ་ནི་ར་ཐ་ཤ་ཀ་ཏེ་ཡི་ནི་ར་ཅི་ནི་ཀི་མ་ཅ་གྱོང་སི་ཏི་ན་ཨ་ཅོ་ཐ་ཏོ་སེ་ཨ་པུ་ནི་ཨ་ཡི་སུ་ཀི་ཐ་ཚི་སི་ཨ་ཅོ་ཐ་ཏོ་སེ་ཨ་ཐ་མ་སེ་པུ་ནི་ཨོ་ཙི་ན་པུ་ཨ་ཁི་ཏི་པུ་ཀེ་སི་ཨོ་ཏི་བེ་ཚི་ཅ་བུ་ཐོ་ཐ་ཤ་ཀ་ནི་ཤི་ཏི་མ་ཚི་ན་ནི་རན་ཐ་ནི་ག་མི་ཟི་ཏུ་ཙ་རན་ག་མི་ཟི་མི་རི་བེ་པུ་རན་ཏེན་ཤ་ཤི་ཅུ་ནི་ར་ཀུན་ཅིན་ཅན་ཡོ་པུ་མ་ཏུ་མ་ན་ཚན་ཙོང་ནི་ཅུ་སི་ཏ་ཏེ་ནི་རང་ཏུ་ཡ་ན་ཡོང་ཡོང་ཏ་མི་རི་ནི་ན་ཅང་ཏི་ཅུ་སི་ཤི་ནི་རི་བེ་ཏུ་མ་ར་ཁ་ནི་ཙུ་རི་ནི་ནི་བ་ར་བེ་པུ་མི། དུ་ནི་གུ་ནི་ཉི་ཙང་ར་རོ་ནི་ཏི་མི་ཡ་ལ་ལུ་ཛི། ཡི་སུ་ཅུ་སི་ཙང་གི་ཤི་ར་ཏི་ཧི་ནི་ཅུ་སི་རོ་ནི་ཏི་ཏུང་མི་ཡ་ཧ་ཅུ་སི་ཏི་རོ་ཁར་མེ་ཏི་ཏི་ཏི་ཏ་སི་ཧྲང་ཧྲིང་པུ་མེ་ཏི་ཏ་སི་ཧྲང་ཧྲིང་ཇོ་ཐ་ཏི་མེ་རེ་ཙི་པུ་མེ་ཏི་སི་ཙང་ར་ཅུ་སི་ཐ་སེ་མེ་ཏི་ར་ཡ་ཧ་ཅུ་སི་ཏི་རོ་པུ་མེ་ཏི་ཝུ་སི་མེ་ཛི་རོ་ཏི་ཏི་མེ་ཏི་ཏི་ཝུ་ལ་ཨ་མ་ར་ཐ་མ་སི་ཇོ་ཐ་མ་ཏི་མེ་ཏི་ཡ་རོ་ཙི་རོ་པུ་མེ་ཏི་ཝུ་ཐ་སེ་མེ་ཏི་ར་ཅུ་སི་ཏི་རོ་པུ་མེ་ཏི་ཝུ་ཡ་ཧ་ཝུ་སི་སི་ཐ་ཝུ་ཅུ་ཁི་སི་ཅེ་མ་རོ་འདི་ནི་ནུ་དི་ཀི་ཏི་རོ་ཏི་མེ་ཏི་ཝུ་བེ་སི་སི་ཐ་ཝུ་མ་ར་མུ་ཝེ་ཏི་པ་རེ་ཝུ་ཙི་ར་ཤི་པ་རེ་མ་ར་ཏི་ཏི་མེ་ཏི་ན་ཡུང་ཡུང་མ་ཡུན་ནེ་ཐ་པ་ར་མ་ཡུན་ཙོང་རི་པུ་ཏ་སི་སི་ཐུ་ཅུ་ཙི་ཤུ་མུ་པ་ཕྲེ་ར་ན་ཤི་པ་ཕྲེ་ར་ནེ་མ་ར་ཙི་མ་ཡིན་ནི་ཏ་ཐ་ནི་ནི་ཏ་དུ་པུ་མ་ར་ཙི་ཤི་ཡ་ཅི་ཀུན་ཅི་ཅི་མི་སུ་ཅི་མི་ཀུན་ཅི་ཅན་ཏ་ཅི་ཏ་ཙི་པེ་ནི་ཏ་ན་ནེ་མ་ཅང་ཅང་ཏ་མ་དེ་དེ་ལྟ་བུ་ན་པུ་རུ་ཏི་ཀ་ནས་ཁོང་ཆུ་ཙོང་ཧྲ་མ་རོ་ཧི་ནི་ཁོང་ཧྲ་མ་རོ་ཙང་ཆུ་འདི་ཡིན་ན་ཁ་ནི་རེ་པོ་མིའུ་ཏ་ཤི་རེ་ཀྲི་མི་ཏ་ཤི་ཙང་ཆུ་ཏ་ཏིན་ཤི་ཤི་སི་ཏུའུ་མི་ཡ་ཏི་མུ་ཝེ་རེ་ཏ་ཏི་བ་ཤི་རི་ནི་ཙང་ཆུ་མ་ཡིན་ན་པོ་ནེ་ནེ་ཏ་ཛི་པི་པུ་ཆ་ཏུ་རེ་པོ་མི་ཏི་བ་ཤི་ཅ་ཁ་ནི་ཆུ་སི་ཁི་སི་ཞན་མ་ར་ཁི་སི་ཞན་མ་ར་རེ་ཙི་ཏི་ཆུ་སི་སུ་རེ་རེ་ཙང་པུ་ཆུ་ན་ཡིན་ར་ཀི་ཁ་ནི་ཅི་ཅི་ཝུ་ཀྱང་ཉི་རི་ཏ་ཏུ་ཅི་ཅི་ཏུ་ནི་ཉི་རི་ཅན་ཡོ་ཏ་ཏུ་པིན་ཅི་ཅི་ཏུ་ཚ་ཁུ་ཉི་རི་ཏི་ཚ་ན་ཙི་ཀན་ཀ་དེ་ཡི་སུ་ཅི་ན་ཆུ་སི་ཉི་རི་ཏི་ཇོ་ཐ་ཏི་མེ་ཏི་མི་ཡི་ཧ་ཇོ་གི་ཐ་པུ་ཐ་ཏི་ཐ་ཏི་ནིའུ་ཐེ་ནི་ར་གོ་ཏི་མི་རི་ཀི་ས་ཆི་ཀི་ཨ་ཉི་ར་ཀ་པུ་ནི་མི་རི་ནི་ཁ་ནི་ཐ་པུ་ས་ཀ་ཆུ་ཏི་ཡ་ཏི་ཡི་ཆོ་ཏ་ཏི་ཁུ་ཨ་པུ་ནི་ཇོ་ཏི་རིན་ཏི་ཅ་ཏི་པུ་ཉི་རི་པི་ཏུ་ལ་མ་སི་ཏི་ཡ་ཏི་ཡི་ཨ་ཡ་ཙི་པུ་ཉི་ཁ་ཤུ་ཨ་ཡ་ཙི་ཏི་ཡིན་ཨ་ཡ་ཙི་ཏི་ཡིན་ཨ་ཡ་ཨ་པི་ཏི་མི་མི་ས་ཁུ་མི་ན་ཐ་པུ་ཨ་ཡ་ཏི་ཙི་མེ་ཏི་ཡི་ཅི་ཏ་སུན་པུ་རིན་ཏི་ཅ་པུ་ཡི་ཧུ་ཉི་ར་ཏི་ཙི་ཡི་ཐེན་ཡི་ཉི་ར་ཏི་ར་ནི་ཡི་ཧ་ཨ་ཕི་ཝིན་ནོ་ཨ་ཙི་ལ་མ་ཡིན་ཉི་ར་ཏ་ཙི་བི་པུ་རིན་ཅ་ཅོ་ཏི་ནི་ཡུ་ཙུ་རི་ནི་ཉི་རི་ཨ་ཐ་པུ་ཀི་ཙི་ཝིན། གུ་ནི་གུ་ནི་སོང་ཤི་ཡ་ཙི་སྨི་ཡི་ཙི་ཉི་རི་ཨ་ཐ་པུ་ཙི་མ་ཡིན་རིན་ཏན་ཁི་ཅུ་སི་མི་ཏ་ཅ་ཏ་ཅ་ཁི་ཟ་ཅུ་སི་ཉི་རི་པི་མི་ཅི་ར་ཀུན་ཅིན་པི་ཉི་ནན་ཏི་ཀུན་ཅིན་མི་ཅི་རུ་ཛི་མ་ཛི་ཏ་ཏན་ཏ་གི་ཉི་རི་པི་ཏ་ཐ་མི་ཏུན་ཏ་ཏི་ཉི་རི་ཟི་པུ་ཤ་ཅུ་ཉི་རི་པི་ཉི་ཏི་བ་ཧ་ཀི་སི་རི་ཧི་པི་ཅིན་ཞོ་མ་པི་ན་ཧ་ཀི་སི་རི་ཅན་ཅ་ཝི་ཁ་ནི་ཛི་ཀྱང་སན་ཅ་ཏི་མི་མི་ཏ་ཅ་ན་ཟི་ཨ་ཉི་རི་པི་ཉི་མི་མི་ཏི་ཐ་ཏི་སི་ཙ་པུ་ན་ཉི་ཉི་མི་ཏི་ཐ་ཏི་སི་ཡ་ཧ་ནི་ཅུ་ཉི་པི་ཡོང་ཁ་ཨ་ཉི་ཀི་ཨ་ར་ཅ་ཀི་སི་ར་ཅ་སུ་ན་ཉི་རི་ཀི་ཀི་ཁུ་ཅིན་པ་ཏི་ཅུ་སི་ཉན་ཧི་པི་མ་པ་ཧི་གི་ནི་ཅུ་སི་ཏ་ཏུ་ཁུ་སི་ཙུ་རི་ཡ་ཧ་ཟི་ན་ཉི་པི་པུ་ཉི་ཛི་ཅ་ཁུ་སི་ཁུ་ཉི་ཧ་ཀི་སི་ལ་ཧི་པི་ཐ་ཞ་ཀི་ཧི་ཨ་ར་པུ་ཉི་ཧ་ཀི་ཧ་ཀི་སི་རིང་པུ་ཉི་ཨ་པུ་ཨ་གི་ཁུ་ཁྲ་ཏ་རུ་ཧ་ཀི་ཐ་སི་མ་ཏ་རུ་ཁྲ་ཐ་ཞ་ཀི་ཁུ་ཅི་ནི་ཧི་པུ་ཐ་ཅི་ཅ་ཏི་ཏ་ཧི་ནི་པུ་ཨ་གི་མ་ར་ཧི་གི་ནི་ཨ་ཏ་ཛི་ནི་པུ་ཨ་གི་ཧི་ཡ་ཀུན་ཅིན་མ་ཛི་ཉན་པུ་རུ་ཐི་ཅ་ཉན་ཧི་ཨ་ཅ་ཡིན་སི་པི་ཅ་ཉན་ཧི་ཁྲ་ཏ་མི་རི་ནི་ཏི་ཙི་པི་ནི་མི་རི་ནི་རང་ཀྲི་པུ་ཤི་མི་རི་ཡོང་ན་ཞི་ཏི་ཅུ་ཡ་ཧ་ཧི་པི་ཅན་མ་ཡོ། གུ་ནི་གུ་ནི་ཟེ་ཙང་མི་མི་ཙི་མེ་ཏི་པའི་ཀུན་ཅིན་ཨ་ཏི་ཏ་ཧི་ལ་ཙང་ཡ་ཧ་ཡ་ཧ་ཀ་ཅི་ཅི་སེ་མེ་ཁོ་ཏན་ཙི་ན་ཡ་ཧ་ཨ་སི་ཨ་སི་ནི་ཡ་ཧ་ཛི་ཡི་ནི་ཏ་ཧ་ཉོ་མི་མི་ཡ་པ་ཅང་ཙང་མི་མི་ཡ་པ་ཛི་ཅང་ཡ་ཧ་ཨ་ཏི་ཧི་ཡ་ཙི་ཡིན་ཏ་ཨ་པུ་ནི་ཏ་སི་ཨ་མི་ཅི་ཨ་ཙང་ར་མི་མི་པུ་ནི་སེ་མེ་མི་ཅི་ཡ་ཧ་ཀ་པུ་ནི་ཏི་ཧི་ཡ་ཙི་ནི་ཅུ་སི་ཡ་ཧ་ཨ་ཙང་ཙང་ཨ་ནི་ཙང་ཏི་ཡུ་མི་ཏི་ཏན་མེ་ཡ་ཧ་ཛི་ཡི་ཧི་ཡ་ཙི་ནི་ཏ་པུ་ཁུ་ཧི་ཡི་ནི་ཙང་ར་ཀི་ཙི་ནི་ཉི་ར་ཏི་ཀ་པུ་མི་ཛི་ཉི་ཇན་མ་ཡོ་ཉི་ར་མི་བའི་མི་ཏི་ཏན་ན་ཐ་ཏི་ཡུ་ནོ་ཉི་ར་ཏི་ཏི་ནི་ཏི་བི་པུ་ཏི་ཧ་ཀི་ཤི་ཀ་ཧི་ཅུ་ཙི་ནི་ཨ་ལ་ཅི་ཁུ་ལ་ཅུ་ཨ་ཇན་ཏི་ཇན་པུ་ཏུ་མི་ཏི་ཨ་མ་སི་ཉི་ར་ཀ་ཏ་པི་མི་མི་ཅི་ཁུ་ཙང་ར་ཅུ་ཡ་ཧ་ཙི་ནི་ཉི་ར་ཏི་པུ་ཨ་ར་ཏི་པུ་ནི་གི་ཡ་ཧ་ཡ་ལ་མི་ལ་ཡི་ཁི་ཤི་པུ་ནི་གི་སི་ཚོང་ཤི་མི་པུ་རི་ཨ་ཉི་ར་ཡ་ཡ་ཧ་པུ་ནི་གི་ཤི་སི་པུ་ནི་ཨ་ཡ་ཙི་ན་དྲང་སི་ཙི་སྨི་ན་དྲང་སི་ཨ་ཙང་ཙི་ཅུ་སི་པུ་ནི་མི་ཐ་ཐ་བུ་ནོ་ཏི་གི་སེ་པུ་ནི་ཁ་ཤོ་ནི་ཡ་ཙི་ཏི་ཡི་ན་མི་མི་པུ་ཅ་བུ་པུ་ནི་ན་ཨ་ཡི་སི་ཏ་ཤ་ནི་ཡ་ཙི་སྨི་ཐ་པི་ཙི་སྨི་ཡི་ཙི་ཐ་པུ་ཅ་བུ་ཀུན་ཅིན་ཐ་པུ་ཅ་བུ་ཏི་ཡ་ཏི་ཡ་ཧ་ཉི་ར་མི་བ་ཏི་ཤི་ལ་ཧ་ནི་ནི་པུ་སི་ས་མ་ཏ་ཤ་པུ་སི་ས་མ་པུ་ཅུ་སི་ཙི་སྨི་རི་པི་ཐ་པུ་ཁུ་ནི་ཅུ་སི་ས་མ་ཏ་ཤ་པུ་ནི་ཙི་སྨི་པི་པུ་སི་ཉི་ར་པུ་ནི་ཐ་ཏི་ཁུ་ཐ་ཨ་ཡ་ཙི་ཏི་ཡི་ཨ་ཡ་ཙི་སྨི་ཐ་པུ་ཨ་ཡ་ཡི་ཙི་ཐ་པུ་ཉི་ར་ས་མ་ཉི་ར་པི་མི་པུ་རོ་ཨ་ར་ནི་ཨ་ནི་པི་མི་པུ་རོ་ཅུ་སི་པུ་ནི་ཉི་ར་ས་ནི་མ་ཏ་ཤ་པུ་རོང་ཙི་ཉི་ར་ལ་ཨ་ཡ་ཙི་སྨི་ཡི་ཙི་ཐ་པུ་ཁུ་མི་ཏི་ཀུན་ཅིན་ཏི་ཤི་ཡ་ཀི་ཙི་མི་ཏི་ཐ་ཏ་སི་ཡ་ཀི་ཙི་ཏི་ནི་ཚ་ནི་ཙི་སྨི་ས་མ་ཏ་ཤ་མི་ཙི་པུ་ནི་ཁ་ཤུ། གུ་ནི་གུ་ནི་བོ་ཤི་ཡ་ཏི་ལ་ལུ་ཅུ་མུ་བ་ལ་ལུ་ཅིན་ཏི་ཅུ་སི་ཤི་གི་ནི་ཅི་ནི་ནི་ཡ་ཁི་པ་ཏི་རི་ཏ་ཅ་ཙི་པུ་ནི་ཐ་གི་ཁུ་གམ་རྒྱ་ཅི་ཅི་མི་ཡ་ཨ་ཙ་ཙི་ཐ་པུ་ཁུ་གམ་རྒྱ་ར་ཐ་ཏི་མི་ར་ན་ཏྲ་ཧྲ་ཨ་གོང་གི་སྐྱ་མ་ཧ་ཏི་པུ་ཅུ་ཤི་ཅུ་ཡན་ར་ཀི་མི་མི་ཐེན་ར་ཙང་ནི་ཅུ་ཡན་ར་ཀི་མི་ཙི་ཡི་ཐེན་ཡི་ཡན་ར་ཐ་ཏི་མི་ཡ་ཧ་ཅུ་ཤི་གི་ནི་ཡན་ར་ཀི་ཏི་ཁེན་ཨ་ཤི་ཅུ་མུ་ཏི་པིན་ཀ་ཏན་ཧིན་ཏོང་ར་ཏ་ཡི་ལ་ཅུ་སི་ཙང་ཁི་པུ་ཏི་པའི་ཏྲ་ཁུ་བི་ཨ་ཏ་ཅི་ཡ་ཧ་གི་ཟི་ནི་སུ་སུ་ཡི་ནི་ཅི་མི་གི་ཟི་ཁུ་ཏ་ཡུ་ཤི་ཅི་ནི་མ་ཀེ་མ་ཀེ་ཏ་ཧིན་ཏ་ཧིན་ཨ་ཡ་ཟི་ཏ་ཨ་ལ་སི་མི་ཏན་ཅི་ཧ་མི་ཡི་ཤི་པུ་ཨ་མུ་ལ་ཟིན་ལོང་ཙའོ་ཏི་ལ་ཟིན་ལོང་ཙི་ནི་ཨ་ཅི་ཁུ་ཙང་རི་ཅུ་སི་ཤི་པ་ཙི་ཙི་ཧིན་རི་ཡི་ཙི་རི་ཡ་ཧ་ཅུ་སི། ཁྲི་ཡ་ཏི་རུ་ཆུ་སི་ཧེ་པ་ཡི་ཙིན་ཙང་ཁྲི་ཡ་ཏི་རུ་ཆུ་ཧེ་པ་ཡི་ཙིན་ནི་ཙིན་ཧིན་རུ་ཙང་ཙི་ནི་མི་ཆ་ཉི་རུ་ཀུན་ཆི་མི་བེ་ཆི་ལ་མ་ཀེ་ཨ་ལྷ་ལྷི་མ་བཞིན་ལ་མ་ཀེ་ཁི་ཆི་ཏ་ཨ་མ་སེ་ཨ་གྱོང་མ་སེ་ཧྲེ་ཉི་རུ་ཁི་ཆི་ཆུ་ཨ་ཆི་གྱོང་མ་སེ་མི་ལ་ལུ་མི་ཏི་ཤི་ལ་ཉི་རུ་ཤེ་ཏི་ཤེ་ཏིང་ཤེ་ལྷི་ཐ་པ་ཨ་ཝུ་ཏིང་ཝུ་ལྷི་ཉི་རུ་ཕྲི་མི་ཏིང་ཕྲི་མི་ལྷི་ཐ་པ་ཉི་སི་ཏིང་ཁོ་ཝུ་ཐ་ནུ་རུ་ཉི་རུ་ཀི་ཐ་ཕི་ཅ་ཀ་ཧི་ཆི་ནི་ཏ་ཧི་ནི་ཏ་ཧི་ཆི་ཁི་ཏ་ཧི་ལ་ཨ་ཉི་རུ་གྱོང་ཁྲ་ཉི་བི་ཨ་ཛ་ཛི་ཐ་པ་མི་མི་ཐ་པ་ཅ་བ་མི་ཉི་ར་ཏི་བ་ཉི་ཉི་ར་བི་ཨ་ཛ་ཛི་ཐ་པ་སི་ཉི་རུ་གྱོང་ཉི་གྱོང་མ་ཀུ་ཅ་པ་ནི་ཁ་ཏུ་མ་ཏི་ཅ་བ་ཉི་ལ་ཏི་བ་ཛུ་ཅ་མ་ཀ་ཉི་རུ་ཀི་མི་མི་ཁན་ཉི་མི་ཏི་བ་ཏི་ཉི་ཉི་རུ་པུ་གི་ཅ་མ་ཀ། འབྲུག་ནི་གུ་ནི་ཁྲུ་ཙོང་རུ་ཏུའུ་མུ་བ་ཏི་ཨ་གཞན་སྐད་མེད་ཏི་ལ་ལུ། ཡ་ཧ་ཇན་ཞའོ་པུ་ནི་ཏི་ཤི་ཕི་ཆུ་སི་ཇན་ཞའོ་པུ་ཙོང་རུ་ཅུ་མི་ཆི་རུ་ལ་ཏི་ཡ་ཏི་ཡི་ཆུ་ཐ་ཤུའི་སྐད་མི་ཡ་ཧ་ཐ་ཤུའི་སྐད་ཙོང་མ་ཀུ་ལ་སྐད་མ་སི་ཆུ་སི་ནི་བི་མ་ཙི་ཡི་ཇའོ་པུ་རུང་ཙི་ཅ་ཡ་ཧ་ནི་ནི་ཧྥུ་ཐ་ཅི་ཐ་ཤུའི་སྐད་མེ་ལ་ཇན་སྐད་མ་སི་ནི་རུ་མི་པུ་ཤི་ནི་ཚི་ནི་ནི་རུ་ཇའོ་ཇན་ནི་མི་མི་པུ་རེན་ཅན་ཅ་ནི་ནི་ཏི་ཇན་ཡན་ཡན་ཏི་ནི་མི་སྐད་ཨ་ལྷི་ནི་མི་སྐད་བུ་ནི་མི་སྐད། ཧིན་ནི་ཤུས་ནི་ཉ་ཧུང་ཧུང་གི་ཏི་སི་ཉི་ར་མི་ཕི་ཀན་ཀ་ཧི་ཙི་ན་ཉི་ཉི་ར་ནི་ཡ་ཙི་ཏི་ཧིན་ཨེ་པོ་ཅ་བི་ཉི་ལ་ཨ་ཙ་ཙི་ཉི་ར་ཏི་མི་མི་ཐ་པི་སི་ཉི་ར་མི་པི་ཤན་ཅ་ཆུ་ཨ་ཙ་ཙི་ཐ་པི་ནོ་མི་པུ་མ་ཤན་ཅ་བོ་ཉི་ནི་ཆུ་ཨོ་ཐ་པ་ཉི་ར་ཏི་མི་ན་ཁོང་པོ་ཉི་ར་ཡ་ཧ་མེ་ཅན་ཀ་མ་སི་རེ་ཏི་མ་སི་རེ་ཅན་ཀ་མ་སི་ཨ་ཐ་ཏ་ཅན་ཨ་སི་ཡན་ཀ་མ་སི་ཐ་ཛུ་ཛ་སི་ཀ་སི་ཐ་པི་ཐ་ཛུ་ཛ་སི་ཉི་ར་ནི་ཡ་ཙི་ཏི་ཧིན་ཅ་བོ་ཧ་ཀི་རེ་ཏི་རེ་ཏི་ཧ་མྱ་ཏི་ཀ་ཁེ་ཕྱ་ཉི་ཉི་ཁི་ཏི་མི་ཉི་ར་ཐ་ཏ་ཉ་སི་ཀེ་ཧ་ཀི་སི་ཨ་ཉ་ཧོང་ཧོང་ཐ་ན་ཉ་ཟ་ཟི་ཉ་ཧོང་ཧོང་ཀེ་སི་ཧི་ཡུ་བོ་གེ་ཟི་ཀེ་ཉི་ར་མྱ་ཅན་ཀེ་ཨ་ཐ་པོ་ན་ཉི་ར་ཁེ་ན་ཐ་ཙུ་གི་ཟི་ཀེ་སི་ཉི་ར་ཉི་བི་ཅེ་མ་ཞོ་པོ་རེན་ཅན་ཤ་བུ་ཉི་ར་ཤུའི་ཏིན་ཧིན་ཏི་མི་ཉ་ཧོང་ཧོང་ཏུ་ཅ་བུ་ཉི་ར་ཏི་མོ་ཁོང་མི་ཕི་ན་ཀོ་ཤན་ཏི་ར་ཙང་ཏི་བུ་ཙི། འབྲུ་ནི་གི་ནི་སྣའི་ཙང་རུ་མི་ཐ་པང་ཐ་ཙུ་སི་ཙང་ཆུ་ཙི་ནི་མི་པུ་ཏི་ཤི་གི་ཉི་རུ་ཅན་ཞའོ་ནི་མ་ཅན་ཞའོ་རི་ནི་སི་ཏ་ཏ་ཅན་ཞའོ་ཡིན་ར་ཏི་ཅི་ཅི་པི་ཡིན་རུ་ཏ་ཏ་ཡིན་རུ་ཀི་ཙི་ཡིན་པི་ཅུང་ཏུ་ནི་ཅན་ཞའོ་མེ་ཏི་ཡིན་རུ་ཀ་ཙ་ཙི་ཐ་ཙི་མི་རུ་ཀི་ཐ་ཙི་ནི་ཏི་ཆི་ནི་ཆི་ནི་ཅན་ཞའོ་ཏི་ཤི་ཅི་སི་ཆི་ནི་ཆི་ནི་ཡ་ནི་མི་མི་ཐ་པ་སི་ཡིན་རུ་ཀི་ཁྲ་མི་རུ་ཀི་ཐ་ཧིན་ཁུ་ཅི་ཅི་ཏུ་ནི་ཚན་ཏི་མི་ཡ་ཏི་ཆི་ཧ་ན་ཚ་ཀན་ཀ་ཡ་ཧན་མི་དོ་ནོ་ཏི་མི་ཏི་ཐ་གོང་སི་ར་གོ་ཏི་ས་ཁུ་ཆུ་སི་རོ་ཡ་ཧན་ཏི་མི་ཏི་མི་ཏི་ན་དེ་ནི་ཏི་སི་གི་སི་ནམ་པོ་ཏི་ཧི་པི་ར་མི་མི་ཏི་བེ་ཆ་ན་ཚ་ཀན་ཀ་ཏི་ཆུ་ཉི་རི་ན་ཚ་ཀན་ཅ་བུ་ཙང་ཚི་བུ་ཨ་ཡ་ཐ་ཞ་ཆུ་སི་ཏི་ན་ཚ་ཞ་ན་ཐ་ཞ་མི་ཏི་ལ་ཚི་མ་ཅ་ཅ་བུ་ནི་བི་ཏི་ཁང་ཞན་ཞོ་པུ་མ་རོ་ཏི་ཇི་ཅི་སན་ཁ་ཏུ་ཏི་མ་རོ་ཡ་ཙང་ཚི་མི་སི་ཏི་དེ་ཡི་ཆུ་སི་ཏི་ཧི་ལ་ཙང་སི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 ་ཏ་ཙ་བུ་ཆུ་སི་ཨ་ཐ་པོ་ཏ་ཙ་བུ་ཆུ་སི་ཙང་ནི་ནི་ཏི་ཀྲེན་གྱི་པོ་ཆུ་སི་ཏི་ཐ་ཅེ་མེ་ཏི་རི་ལ་ཨེ་ཙི་ཐ་ཞ་གི་ཕུ་པ་ནི་ནི་ཐ་ཙི་ནི་ཐ་ཞ་ཀེ་ནི་ཀ་པ་ཐ་ཞ་མ་ཀ་ཅ་མ་ཀ་པ། འབྲུ་ནི་གུ་ནི་ཞེ་ཙང་རི་མི་མི་ཐ་པོ་ནི་གི་ཟི་ཀེ་མི་ཟི་ཡ་ཧ་ཏུ་ནི་ཆུ་སི་ཏི་ཐ་ཞ་མེ་ཏི་ཡི་ནི་ཚེ་ནི་ཏི་ཀོ་ཐ་མ་ཞ་མེ་ཏི་བའོ་ཆུ་སི་མ་ཀོ་ལ་ཏེ་ནི་ཏི་སི་མ་མ་ཀོ་ཏི་ཕི་རོ་ལ་ཏི་མ་ཞེ་ཏི་ཀོ་ཡི་ཐ་ཞ་ཀེ་ཅ་བུ་ཏི་ནི་ཚེ་ནི། སུ་ཆིན་ཅི་ཆིན་བོ་ཅི་ཏི་ཤ་ཆིན་མོ་པོ་རོ་ཅི་ཏི་ཤ། ཚེ་མོ་ཚི་ལ་སི་པི་ཚེ་ལ་སི་ཡི་མ་པི་རྒྱ་པོ་མོ་ཡི་མ་སི་པི་ཚེ་པི་རྒྱ་པོ་ཙི་ཕིན་རི་ཡ་ཧ་ཨ་པུ་ནི་ཨ་ཏི་ཀ་པུ་ཡི་ཙི་ནི་ཡ་ཧ་ཅུ་ཏ་ཆིན་པི་ཡ་ཨ་ནི་པི་རྒྱ་པོ་ཉ་པི་རྒྱ་པོ་ཨ་ཐ་པུ་ན་ཚི་ནི་ར་ཏི་ཏ་ཆིན་ཅུ་ཐ་ཀྲོང་ཤི་གི་ནི་ཅུ་ཏུ་ཡི་པུ་ནི་སི་ར་ཏ་ཏ་ཀོ་ཡི་ཅུ་སི་ཨ་ནི་པི་མ་ཏུ་པི་ཨ་ཉ་པི་མ་ཏུ་པི་ཨ་ནི་པི་ཏ་གི་ཉ་པི་ཏ་གི་སི་སི་པ་པུ་ཏི་པའི་ཅུ་སི་ཤི་ཅུ་ཀྱང་སི་པུ་མ་ནི་རྒྱོ་པུ་མ་རོ་ཤི་ཅུ་ཡིན་ར་ཨ་ཐ་པུ་ཁུ་བུ་ཙང་ནི་རྒྱོ་པུ་ན་ཨ་མུ་ར་ཏི་ཏ་ཀོ་ཐ་ཞ་པུ་སི་ས་སེ་པུ་པུ་ཅི་ལ་མ་ཤི་ཁྲ་ཕི་རེ་བུ་ཏ་ཁུ་སི་ར་སི་ནི་ཡིན་ར་པི་ཏུ་ཡིན་ར་བུ་མི་ཏི་མ་ཤི་བུ་ཤི་ཀི་ཚི་ཨ་ར་ཐ་ཞ་ཀེ་རེ་ནེ་ཁི་ཚི་མེ་ཀུན་ཅན་ར་ཀྱང་ནི་སི་ཀེ་རེ་མི་མི་ལ་ཐ་ཕི་རེ་ཏ་བ་ར་པུ་ཨ་ཀི་ཁུ་ཐ་ཞ་ཀེ་ཁུ་ཚི་ནི་ཤི་ཀི་ཚི་ཁུ་ཤི་ཏི་པུ་ཅུ་ཀི་ར། འབྲུ་ནི་གུ་ནི་གི། ཙང་རི་མི་པི་ནི་ཏི། རྒྱ་པི་ནི་གི་ཟི་ཀེ་སི། ཏི་ཏི་ཤི་ཅི་ནི་ཆུ་སི་ནི་ཁི་པི་ཏི་གུ་ནི་སང་ཙི་མེ་ཏི་ཏི་ཅེ་ཆུ་སི་ཅི་ཁུ་ལ་མི་ར་ནི་པི་རྒྱ་པི་མི་ཟི་ནི་ཚི་ནི་ནི་ཡེ་སི་པི་ཁི་པི་ཐ་ཧོ་སི། ནི་པི་མ་རྒྱ་པི་མི་ལ་ཀི་ནི་རྒྱན་ཏི་ཐ་ནི་པི་རྒྱ་པི་མི་ནི་པི་ཨ་ཙ་ཙི་རྒྱ་པི་ནི་སི་ཏ་ཏི་ནི་མེ་ཏི་རི་པི་ཏི་ཙ་ཙི་ནི་ཡེ་ཁི་ཡི་ཐ། ཏི་གུ་ནི་སང་ཙི་ཅུ་མི་ར་ཏི་རྒྱན་ཏི་ཡེ་སི་ནི་པི་ཙི་ཡ་ཧ་ཅུ་ཏི་ཚང་མ་ཙི། ད་ལྟ་དེ་རིམ་པའི་ཀུན་ནས་སོང་ཚུལ་དེ་སུ་ཙང་ར་ཀུན་གྱིས་མྱུར་ནས་ཁུ་ཚུར་གམ་རྒྱ་ཞི་ལྷའི་གཞན་མ་ཡིན་པའི་ལ་ཞིག་གུ་ཙང་ར་ཁུ་ཚུར་མི་རུ་ཤི་མི་རུ་མ་སི་རུ་ཁ་མོ་ཆི་མི་ཤི་མ་སི་ཁ་མོ་ཕི་མི་ཤི་མ་སི་ཉ་རུ་པུ་ཉི་མི་མི་ཁ་གྲོང་སི་ཙི་པའི་ཀུན་གྱིས་ཁུ་ཚུར་བུ་ཤི་བུ་ཡི་ཧ་མི་རུ་མི་མི་མི་ཛི་ཡ་ཀུན་གྱིས་ཡི་ཧ་མི་རུ་ཨ་སི་ནུ་རུ་ཙང་ཕི་མི་མ་ཛི་དེ་པའི་ཨ་ཏ་ཚང་པའི་མིང་དེ་ཇུ་སི་ཆི་ཁུ་ལ་ཙང་ཡན་ཡོ་པུ་ཏྱ་པུན་ཏ་ཤི་ཡ་ཏི་ཀུན་གྱིས་ཡན་ཡོ་པུ་མ་རུ་ཆི་ཁུ་ལ། ཀུན་གྱིས་ཁ་མོ་ཆི་མི་ཀ་པོ་ད་ཤེས་པའི་ཀ་པོ། མི་དེ་ཐབས་ཤེས་ཀ་པོ་ན་ནི་ཀྱི་མི་མི་ཅི་ཀ་པོ་ཤེས་མི་ར་མ་སི་མི་ཛི་ཀེ་ནི་ཙོང་ཆུ་སི་ཏི་མི་ཏི་སི་ཅུ་སི། མི་དེ་ཐ་ཀྱི་ལ་ཙོང་ནི་ཁ་ཏུ་ཏི་མ་ཁོང་ས་མ་རོ། དེ་ཤེས་ཡ་ཀུན་གྱིས་མ་ཡིན་མེ་ཏི་ཤེས་ཅུ་ཙོང་ཀེ་ཅི་ནི་ནི་ཏུ་ཡ་ནི་དེ་མི་བེ་སི་ལ་ལུག་ཏུ་སི་མ་སི་མ་ཡིན་ནི་ཏ་ཏ་ནི་ཡི་ཆི་ཡིན་མ་སིན་ཀ་པ་པི་པི་ཀ་པོ་ཅི་ཨ་ནི་བི་ཏུ་ལ་མ་སི་ཏི་ཨ་ཏི་ཡ་ནི་ཧ་ཀི་ཤོ་ཤོ། འབྲུ་སི་ཀུ། ཙོང་རུ་མི་མི་ཐ་གྲོང་ནི་ཏི་ཤི་ཨི་ཐ་གྲོང་ནི་ཆ་ནི་ན་སེ་སི། ཙོང་ཅུ་སི་ཙི་ནི་པུ་ཅི་ནི་ཡ་ཧ་མི་ཕྱི་མི་མི་ཏྲེ་པུ་མ་ཧ་མི་ཕྱི་མི་པུ་ཁུ་ཏི་པུ་ཐ་ཀི་པུ་ཡ་ཧ་ལ་ཨ་ཡ་ཚི་ཏི་ཡིན་ཅི་ཏི་སྙེ་ནི་ནི་ཉི་རུ་ཏི་ཏ་ཏྲི་ཀོན་ཉི་རུ་ཧ་ཡི་ལ་ཏི་ཏིན་ཏིན་ཅི་མི་མ་ཀོ་པུ་མ་ཀོ་ཏི་ཏིན་ཐ་ནི་ཀེ་ཉི་རུ་མི་ཏི་མ་ཤི་ཨ་ཉི་རུ་ཀི་ཏི་ཁེན་ཤི་མ་ཤི་ནི་ཀེ་ཡ་ཨ་ཚི། དེའི་ཚུལ་རུ་ནི་ཚུལ་མེད་དུ་བས་ཀུན་གྱི་མཁའ་གཏན་ཡིན་ཁུ། མི་རེ་ནི་རུ་བའི་སྐབས་བུ་མེད་དུ་བས་ཆུ་སི་ཀུན་གྱི་ཆུ་ཚུལ་ཡས་ཀུན་གྱི། ནི་རུ་གཙང་ར་ཚུལ་དུ་ཡིན་རིན་ཏན་ཆེ་གཙང་ར་དྲའི་ཏཱ་སི་རིན་ཏན་ཆེ་ཏཱ་སྙིང་སྡོང་ཁུ། ནི་རུ་ཀི་ཏི་ལོ་ཤི་མ་གི། ཨ་ཅེ་ཨ་ཡ་ཚུལ་དུ་ཡིན་ཅ་ནི་རུ་ཨ་ཡ་ཚུལ་དུ་ཏཱ་སི་ཅེ་བུ་ཏཱ་སྙིང་ནི་རུ་ཏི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 ་ནི་རུ་ཅི་མིང་ལ་ཨ་ཏི་ཏན་གི་ཟི་བིན་ཙི་ཡི་ཐན་ཡིན་ལ་ཤི་བིན། ནི་མི་ར་ཀུན་གྱི་ཏཱ་ཡིན་མིན་ཅ་ཏཱ་སྙིང་ཅི་མིང་ཨ་པོ་ཐ་ག་ནི་ཀི་ཏི་ཙི་ཡི་ཐན་ཡིན་ཤི་མ་བིན་ཀི་ཏི་ལ་ཤི་མ་བིན། འབྲུ་སུ་ཀུ་ནི་ཏི་ཨ་ཙོང་རུ་མི་ཐ་སྒྲོན་ནི་ཙུ་གུ་ནི་ཨ་ཐ་པ་ཙན་སི་སི། ཙོང་པུ་ཅུ་ཆི་ནི་མི་ཅ་ཙུ་ཡ་ཏི་ཀུན་ཅིན་བ་ཅན་ཡོ་པུ་མ་ཧ་ཨ་ར་ཆི་ཁུ་ལ་མུ་བ་པན་པི་ཅན་པུ་ནི་ཏུ་རི་ཉི་རི་པུ་ནི་ཧ་ཀི་ཐ་སི་ཧ་ཀི་མི་ཏི་མི་རི་ཏི་བ་ཡ་ཧ་མ་རི་ཧི་ཏུ་མི་ཙི་པུ་ནི་ཆ་ནི་ཙུ་ཏི་ནི་ནི་པི་མི་པུ་རོ་ཅོ་ཇེ་ཀེ་རོ་ནོ་ནི་པི་ཙོ་ཀེ་རོ་མི་རི་མི་ཏི་ཅུ་ཙུ་ནི་འབྲུ་མི་ཨ་ཏུ་མི་ཙི། ཉི་རི་ཡ་ཧ་ཡོང་ཨ་པི་ཅན་ཡོ་པུ་ཨ་ཏ་སེམས་ནས་གཏི་མུག་ཁུ་ཆུ་ཨ་ཚ་ཀི་སི་ལ་ཀི་ཙི་པི་ནི་མི་མི་ཇོ་ཐ་ཏེ་ཀ་ཀི་ཨ་ཀི་ཁུ་ཙི་ཅའོ་ཨ་ནི་ནི་ཇོ་ཏེ་རོ་ཨ་ཐ་ཏོང་ཙུ་ནི་ནི་རི་པི་པུ་རོ་ལ་ཨ་ཅུ་ནི་རི་པི་ཐ་ཨ་ཀི་ཅ་རོ་ནི་རོ་ས་ཁུ་ཏི་མོ་ནི་ཀི་མ་ཙི་ཁི་ཏི་ལ་ཏ་ཅི་ཁི་ཐ་ཅི་ཀུ་སི་ཨ་ནི་ཇོ་གི་ཟི་ཁུ་ནི་པུ་པུ་ཁུ་ཆུ་ཨ་ཅན་མ་ཇོ་ནི་རི་ཀ་པུ་མི་ཨ་པི་ཀྱོང་ཀི་མ་རེ་ཏ་ཏ་ནི་རི་ཀྱོང་ཀྲེན་པུ་མ་རེ་ཏ་ནི་ཅུ་ཏ་ཀྲུ་ཏི་ནི་ཡ་རི་ནོ་ཅུ་སི་ཤི་ཡ་རི་ནོ་ཅུ་སི་མི་རི་ནི་ཐ་ཙུ་ཙི། མི་མི་མི་ཐ་པ་སི་ཙི་ཐ་ཀྲང་ཁུ་ཧི་ཅུ་སི་ཙི་ནི་ཏི་ཅུ་ཙུ་ནི་ཉན་ཚུ་ཙ་མིན་ཙི་ཆི་ཉི་ར་ཉི་རི་སི་ཨ་ཡ་ཙི་ཏྱ་ཡིན་ཉི་རི་པི་ཉི་ཨ་ཡ་ཙི་ཡིན་ནི་ཐ་ཧི་ཙུ་ནི་ཐ་ཙུ་ཙ་ར་ཨ་ཏིན་ཝེ་ཡིན་ནི་མི་རི་ཏུ་ཧི་གི་ནི་ཏུ་ཅུ་སི་མི་ཀ་ཏི་བི་གི་མ་རི་ཙང་རི་ཅུ་ས་ཁུ་ཏི་སི་ཁུ་ནི་ཧི་བི་ཀ་ལུ་ལ་མ་རོན་ཏི་ཀ་ཀ་མི་ཟི་ཐ་པི་ཏི་ཅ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 ི་རི་ཡ་ཧ་ཅུ་ཁི་ནི་ཉི་རི་ཏི་ཏ་ཧ་སེ་ཉི་ཀྱང་ཉི་རི་ཁི་ཅུ་ཏུ་ནི་ཏི་སུའི་ཅུ་བ་ཅི་མི་ཏི་རི་ཉི་རི་ཀ་ཁི་སི་ཐ་ཀི་ཁུ། མི་ར་མི་ར་ཁི་ཆི་ཁུ་མི་མི་མི་དང་སི་ཏི་ར་ཨ་ཇི་ཇི་མི་ཀྱང་མི་ནི་ཡ་ཧ་ཧྭ་ནི་འུ་ཀྱང་ཡ་ར་ཀེ་ཏི་བ་པི་ཏུ་ནི་མི་ར་ཀེ་ཧ་ཐ་པུ་རི་ཐ་ཡིན་ཀ་ཁུ་ཨ་ཐི་པུ་ཅུ་ཙང་སི་སི་ཐ་ནི་ཏ་ཙ་འུ་ཅུ་མི་ར་ཀེ་ཤིན་སི་ཏ་ཙ་འུ་ཅུ་ཏི་ཏ་ན་པི་ཇི་མ་ཅི་མེ་ཏི་ཅུ་ཅུ་མི་ར་ཀེ་ཅི་མི་ར་ཏི་ཡི་མི་ར་ཅུ་ཅན་མ་ཅུ་ཅན་ཡོ་མི་པོ་ཅུ་ཨ་ཏི་མི་ཏི་ཀ་པུ་མི་ཙན་རི་བི་མི་མི་ཀ་པུ་ནི་ཛི་ཡི་ཐན་ཡི་མི་ཏི་སི་སི་ར་ཡ་ཧ་ཏི་ཡི་ཅུ་ཏི་བ་ཙི་ཤི་ཅུ་མ་སི་མི་ཛི་ཡ་ཏི་ཅུ་ཙུ་པིན་ཅིན་ཛི་མི་མི་ཙི། ལུས་སུ་ཀུན་ནི་ཉིད། ཙོང་རུ་མིག་ཐ་དྲང་ནི་མི་རུ་ནི་ཙ་ཙ་ནི་ཨུ་ནི་ཀན་ཐ་ཐུགས་སུ། ཀྱིའུ་མི་རུ་ཅན་ཞོག་པོ་ནི་ཇི་ལྟ་ཅན་ཞོག་པོ་ནི་རྫོང་པའི་ཏ་སྙིང་ཆུ་སི་ཏི་ཤི་ཡ་ཙེ་ནི་ཙོང་ཁུ་ཙུ་ཏི་ནི་ཨ་ཟ་ཆུ་སི་ཙོང་པའི་ཙི་ཤི་པའི་ཏི་ནི་ནི་ར་ཏི་ཏན་ཉན་མ་ནི་ཏན་ཉན་མ་ནི་ཏི་ཏ་ཀི་ཏ་ཅན་ཞོག་པོ་ཏན་ཉན་མ་ནི་ཉན་ཏ་མིན་ཙི་ཉན་ཏ་ཤི་ཙི་ཏི་ཏ་ཅན་ཞོག་པོ་ཏི་ཀ་ར་ཛིན་ཏུ་ཙི་ཤི་ཁུ་ཤི་པའི་ཏི་ཁུ་ཤི་ནི་ཀ་ར་ཛི་ཏི་བ་ཀི་མ་ཤི་ཆི་ཁུ། ཏི་ཙུ་རུ་ཆུ་སི་ཏི་པོ་ཆུ་ཡ་ཧ་ཐ་ཧ་ཧ་ཡ་ཧ་ཐ་གི་ཆི་མི་ཁི་སི་ཏི། གཞན་མ་ཞོ་པོ་ན་གཞན་ཐེན་ཧ་ཙི་ཐེན་ཡ་ཧ་ལེ་ཆུ་ཏི་ཤི་ནི་ཆི་ནི་ཨ་པོ་མ་ཧ་ཏ་ཏ་མུ་ཕི་མི་པོ་ཆ་ཏི་བེ་པོ་མ་ཧ་ཀམ་རྒྱ་སི་ཐེན་ཡིན་ཛི་ཐེན་ཐེན་ཡིན་མ་ཛི་ཐེན་མ་ཧ་ཙུ་རུ་ཏི་ཙུ་རུ་ཡ་ཧ་ཆུ་ཆི་ནི་ནི་ར་ཏི་ཐེན་མེ་ཏི་བེ་ལ་ལུ་ཡ་ཧ་ནི་ཀེ་མི་ཛི་ཐེན་མི་ཐ་ཞ་མི་ཛི་གཞན་ནི་ར་ཆི་ནི་ནི་ར་ཏི་བེ་ཐེན་ཀེ་ཐེན་ཐ་ཞ་མི་ཛི་ཆི་ནི་ཏ་ཤི་ཀ་པོ་རོ་ཅི་ཆུ་ཡ་ར་ཆུ་ཅན་ཞོ་པོ་མ་ཧ་ཙུ་ཡ་ཀུན་ཆིན། ཡན་ར་ཙུ་ཡ་ཀུན་ཤིན་ཡན་ཡོ་པོ་ན་ཛི་སུན་ཏ་ཐེན་ཁི་ཐེན་ཁོ་ཆུ་ཧི་ཆུ་མ་སི་མི་ཛི་ཡན་ར་ཐེན་མེ་ཏ་ལ་ལུ་བེ་ཙོང་མ་སི་མི་ཛི་ཐེན་ཙོང་ཆུ་སི་ཡན་ར་བི་ན་ཡོ་པོ་མ་རོ་ཡན་ར་ཁི་ཆི་མི་བེ་སོང་ཡན་ཡོ་པོ་མ་རོ་ཏི་ཏ་པ་ཆུ་ཚ་སི། རུ་སུ་ཀུ་ནུ་སོང། ཙོང་ར་ཙུ་མི་ཡ་ཐ་སེ་སི། ཕྲ་ཐམ་ལ་ནན་ཕྲ་ཐམ་ལ་མི་ཅི་ཅུ་སི་མ་ར་ཇོ་ཐ་ཏེ། ཇོ་ཐ་ཏེ་ཏེ་སོ་ནི་ཙི་ནི་ནི་ནི་ཇོ་ཐ་ཏེ་ཡ་ཏི་ལ་ལི་ཅི་ཀེ། ཏ་ནི་ཅུ་སི་ཙོང་ཙི་ནི་ནི་སা མ་པུ་ན་ཀ་ཏེ་སེ། ཇོ་ཐ་ཏེ་ཅུ་སা མ་པུ་ན་ཀ་པ་བུ་ཏི་སི་སི་ཐི་ནི་མ་ར་ཏེ་ཨུ། སা མ་ཀི་ཙི་ནི། ཨ་ཡ་ཡོང་ཚིན་ཨ་ཀི་ན་ཏྲ་ཀི་ཟི་ཀི་ཏ་ཕ་ཨ་ཡ་ཏུན་ཨ་ཀི་ཏི་ཁྱོང་ཨ་ནི་སོ་རོང་ཏི་པ་ཨ་ཇོ་ཐ་ཏ་སེ་སི་རོང་སི། ཡོང་བི་ཡ་ཧ་ཏི་ཧ་ཐ་ཀི་ནི་ཡ་ན་ཏྲི་མེ་ཏི་བེ་ཧ་ཐ་ཀི་ཀི་སི་ཀེ་བི་ཏི་ཟ་སི། ན་ཐེ་ནི་མི་ར་ཏེན་ཏེ་བ་སི་ཁ་ཅུ་ཙང་ཡོང་པོ། ཨ་ཛི་ཡི་ཐེན་ཡུ་ལ་མི་མི་བེ་ཧ་ནི་ཐ་ཧྲོ་ནང་ཏ་ཟི། ཀི་ཛི་ཏེ་ཡུ་ཡོང་ཛི་ཚ་ཁུ་ཅུ། འདི་ཀི་ཁུ་ཛི་ཚ་པོ་ཙང་ཏི་ཏྲ་ཀྲུ་ཏ་ཅ་ནི་ཅུ་ཨའུ་ཏི་ཡ་ནེ་ཡོང་ལ་ཛི་ཚ་ས་ཏི་པོ་ཨ་ར་ནི་པོ་ན་ག་པོ་ཤིན་སེ། མི་ཀ་ཡོང་ཛི་ཚ་པོ་ཏྲ་ཀྲུ་རི་ལ་ན་ག་པོ་པོ་ཀི་སི་ཏ་ར་རི་མི་ཐོང། ཨ་ནི་ཛི་ར་ནི་དི་གི་ནི་ས་མ་ར་ཅི་ཡིན་གི་ཟི་ཅི་མི་དི་ཀི་ཁུ། སི་ས་མ་ཡ་ཛི་སང་ཡ་ཛི་མི་ཅི་ཁུ་ཨ་ཐ་དོ་སིན་ཏི་ཏ་ཧ་ཏི་པོ་ནི་ཀི་ཅི་སི་སང་ཀི་ནི་ཏི་པོ་ཨ་ཐ་དོ་སིན་ཅི་ཁུ་ལ་དེ་མ་སི་ཨ་མན་སིན་ཅི་ཁུ་ལ་ནི་ཨ་ནི་ཁུ་ཡི་མི་མི་གེ་པོ་སི་ཏི་པོ་ཁི་སི་མ་སི་དེ་ལ་མ་སི་ཅི་མི་ཀ་སི་ཨ་ནི་ཐ་ཧྲ་ཏི་པོ་ཀ་ཀ་ཏི་པོ་ཅི་ཡོ་ནི་གྱོ་མུ་ནྱ་ཏི་ན་སུ་ཏི་ཤིང་ཀ་ནི་གི་ཏི་ཀི་ཀི་སང་ཡ་ཛི་ཐི་ཙི་ཡ་ཏི་ཅི་ཏི་ཁི་ཚ་ཆུ་སི་མ་ར་ཅོ་ཏི་མ་ནི་ནི་ཐི་ཏི་མི་མི་ར་མན་སི་སང་ལ་གྱོ་མུ་སི་ར་ཏི་པོ་ཅི་ཡོ་ནི་མ་མ་སི་ཅ་པོ་ཀི་ཟི་ཏི་ཨ་ཧྲ་ཏི་ཙིང་ལ་མ་ཀ་ཨ་ནི་བི་ལ་ཨ་ཛ་ཛི་ཐ་པ་སི་ནི་བི་ཀ་པ་སི། རུ་སུ་ཀུ་ནི་ཟེ། ཙོང་རུ་ཅུ་ཡ་ཧ་དི་གི་གི་ཟི་སི། ཙོང་རུ་ཅུ་ཅི་ནི། ཏ་ཧི་ཅུ་སི། ཉེན་བའི་མིང་ཏི། ཏི་ཉེན་མའི་མིང་ལ་ཏ་ཧི་ནི་ཏ་ཧི་གི་ཟིན་ཏ། མི་ར་ཏི། ཏི་ཤི་ཡ་ཏི་ཡི་སུ་ཛི་ཅུ་སི་མི་རུ་སྨན་པུ་ཟི། སྨན་པུ་ཟི་ཨ་ཟི་ཁུ་ཅུ་སི་ཡ་ཧ་ནི་ཅི་ནི་ཉེ་ཏི་པི་ཇན་ཞོ་པུ་རུ་ཨ་ཟི་སི། ཙོང་ནི་ཇན་ཞོ་པུ་རང་ཅག་ཏི་པུ་ཅུ་ཏི་ཀི་ཙ་ཅི་ཁུ་ལ་ཉེན་ལོ་ཚུན་ཏ་ཨ་ཤི། མི་ར་ཏི་ཤི་པི་ཅི་ནི། པུ་པུ་ནི་སྨན་ཐ་པུ་ཁུ་ཨ་ཀི་ཙ་ཧ་ཀི་ཧ་ཀི་ཉེན་ར་མི་མི་ཅི། ཏི་མི་རི་ཡ་ཧ་ཅུ་ཐ་ནི་ནི་ཏི་ཐ་ཅ་ཅི་ནི་པུ་ནི་མི་ཐ་ཆི་ར་ཏི་མི་ཏུ་ཡི། རི་ཡ་ཧ་ཐ་ཅ་ཅི་ནི་མི་པུ་ནི་སྨན་ཐ་པུ་ཏུ་ཡི་ཅི་ཁུ། ཤི་ཅུ་སི་ཡ་ཧ་ཏི་སི་ཏུ་ར་ཅི་ནི་སྨན་པུ་མ་ར་ཏི་མི་ཡ་ཧ་སི་ཚ་ཁུ་བུ་ཤི་གི་ནི་ཨ་ཤི་ཛ་ཡི་ཐ་ཧ། ཙང་བི་ཐ་པུ་པུ་ཨན་ཀུན་ཅི་ནི་སང་གི་ཏི་ཅི་ཨ་ཞ་སི་ཀ་ཙང་ཧ་ཀི་ཉེན་ར་བི་ཐ་མུ་མུ་ཏི་པུ་ཅུ་ཏི་མི་ཏི་ཤེ་ནི་ཅི་ཀ་ར་ཤི་གི་ནི། ཨ་ཏི་པུ་རི་ཙང་པུ་ཅུ་སི་ཅི་མི་ཁི་སི་ཁུ་ཅུ་སི་ཙང་པ་ཅི་མི་ར་ནི་ཅི་ནི། མི་མི་པ་སི་མི་ར་ཤི་བི་མི་པ་ནི་ཨ་ག་ལུ་སི་ནི་སྨན་ཐ་པ་མི་མི་ཅི་ཁུ། ཙང་པུ་ཨ་ཏ་ནི་མེ་ཏི་ཅུ་སི་ཅི་ནི་མི་ར་སྨན་པུ་མེ་ཏི་བི་ཤི་བི་ཁི་ཏི་ལ་ག་ལ་ཡི་མ་ཤི། ཨ་ཁི་ཏི་ལ་ཁན་ཡི་མ་ཤི་ཨ་ཁི་ཏི་ལ་མ་སོང་ཨ་ནི་སྨན་ཐ་པ་ཅི་མི་ཐ་གི་ཅི་ར་པ་ཡིན་སེ། རུ་སུ་ཀུ་ནི་ཝོ་ཙང་རུ་ཅན་ཞོ་མི་པ་ནང་ཐ་སེ་སི་ཡ་ཧ་ཏི་པུ་ཅུ་ཅན་ཞོ་མི་ཀ་ཅི་མེ་ར་ལ་ཅན་ཞོ་པོ་ཨ་ཉེ་ཐ་ནི་ནི་ན་ནི་ན་ཉེ་ལ་ཧོམ་བེ་ཏི་མི་ར་པུ་ནི་སྨན་ཐ་པ་ནི་ཏི་ཅི་ཀེ་ཏི་པུ་ཅི་མེ་ར་ཅུ་ཅི་ནི་ཨ་ཡ་ཧ་སི་ནི་ཏ་ཏུ་པུ་སི་ཡ་ཧ་ཏ་ཏུ་པུ་ནི་མི་ར་ཏི་མི་བི་ཁུ་ལ་ཡ་ཏ་ཏུ་ཏ་ཏུ་པུ་སི་ཁུ་ཨ་ཡ་ཧ་ཅན་ཞོ་པུ་ནི་ཏི་མི་ཏི་བི་ཅན་ཞོ་པུ་ནི་ཨ་ཏི་མི་ཏི་སྨན་པུ་ཁྲེན་ན་ཁ་ནི་ཏི་བུ་ལ་ན་ཁ་ནི་ཨ་ཡ་ཡི་ཧུ་མི་ར་ནེ་མི་ཅི་ཤི་ལ་ཙང་ཡི་སྨན་པུ་སི་ཀེ་ཨ་ཏི་བུ་ལ་ཡ་མི་ར་ཀི་ཐ་ཅི་ཁུ་པ་ཅི་ནི་ཏ་ཀ་ཡི་པུ་ཅི་ནི་ཏེ་ཡི་ཅུ་སི་ཙང་པ་ཏི་ཡི་ཙང་པ་ཏི་ཧུམ་པ་ཏི་ཅུ་སི་ཅན་ཞོ་པུ་མ་ར་ཁྲ་ཙུ་ཡི་ག་ཏ་པུ་ཨ་མི་ར་སི་ཁི་ཏེ་ཤ་ཅི་པུ་མི་ར་ཀི་ཟི་ཁི་ཛེ་ཡི་ཤི་ཁི་ལྷེ་ཨ་པུ་པུ་ནི་ཏ་པུ་ཤི་ཅུ་མ་སི་ར་ནི་པུ་ཏི་ཏ་ཀ་ཅུ་སི་ཀི་ཅི་ཅན་ཞོ་པུ་མ་ར་ཨ་ནི་བི་ནི་པ་ཀི་ཙ་ནི་ནི་སྨན་ཐ་པུ་ཐ་ཀྲོང་ཀེ་ཁི་སི་ཀེ་ཀྱ་ནི་ར་ཅི་ཅན་ཞོ་ཅི་ཅན་ཞོ་པུ་མ་ར་ནི་པུ་ནི་ཏེ་ཡི་ནི་ཅི་མི་ཨ་སི་ནི་ཨ་ཛ་ཛི་ནི་པུ་ནི་ཅི་མི་ནི་ཛ་ཛི་ནི་པ་པུ་ཁི་ཅུ་སི་ཡི་མ་ཙང་ཏི་ཡི་མ་ཅུ་ནི་ཀྱང་ཝུ་ཏ་ཁང་ཅན་མ་ཞོ་སི་ཁྲོང་ནི་ཏི་མོ་ཚི་ཧ་ཀི་ནི་ཧ་ཀི་ཨ་མོ་ཏི་པ་ཐ་ཀྲོང་ཀེ་འབེ་ཏི་ཏ་ཁང་ནི་ཅན་མ་ཞོ་ཙི་ནི་ཀྱང་ཝུ་ནི་ནི་སུ་ཙི་སི་ཀི་མི་ར་ཤི་སི་མ་སི་མི་ནི་ཀྱང་ཝུ་མི་སི་ཏུ་ར་ཙང་མ་སི་མི་ཏེ་ཡི་ནི་ཚི་ནི་ར་ཅི་མི་ཏ་པ་པུ་ཁི་ནི་ཨང་ཐ་མ་སི་ནི་ཨ་བ་ཏི་ཡི་མ་ཏི་ཅུ་མི་ར་ཏི་བི་ཏ་ཁང་ཅན་ཞོ་པུ་མ་ར་ཤི་བི་ཅན་ཞོ་པུ་མ་ར་ཨ་ཏི་པུ་ནི་ཚན་ཏ་ཀ་ཡི་ཛི་ཏི་ཤི་ཡི་པིན་ཅི་ཅན་ཙང་ཨ་ར་ཙང་ཀི་མ་ཙི་ཏི་པུ་ཨ་ནི་ཀྱང་ཝུ་ནི་སུ་ཏི་མི་བེ་ར་ཙང་ཐ་མ་སི་ར་ཙི་ནི་ཡ་ཧ་ཤི་བི་ཅན་ཞོ་པུ། རུ་སུ་ཀུ་ནི་ཁྲུ་ཙང་རུ་ཡ་ཧ་ཅན་ཞོ་པ་ནི་འདི་གི་གི་ཟི་སི་ཡ་ཧ་ཏི་པུ་ཅུ་སི་ཀྱང་ཝུ་ནི་ཁུ་ལ་ཅི་ཅི་ཏ་ཤ་ཀྱང་ཝུ་ཨ་ཀྲ་སི་ཀ་ནི་ཨ་ཀྲ་ན་ཏི་མི་ཏི་ཨོ་ཙང་བེ་མི་ཏི་ཛེ་ཨ་ཅི་ཁུ་ལ་ཨ་ར་ཀྱང་ཧེ་བི་མི་ཡ་ནི་ཏི་ཤི་ཨ་པུ་པུ་ཨ་གི་ཁུ་ཨ་ཅི་ཁུ་ལ་ཨ་ར་ནེ་ཙི་མི་ཐ་པ་ནི་པུ་ཨ་ག་ལུག་ཤིན་ས་ཁུ་མ་ན་ཅི་ཁུ་ལ་ནི་པི་ཨ་ག་ལུག་པུ་ཤིན་ཨ་ཏི་ཏ་རེ་ཁྲ་ཐ་ཡ་ཀེ་ཤིན་ཏི་ཤི་ནི་ཅི་ནང་ཤུ་སི་ནི་རི་ཨ་ནེ་མི་རང་ཡོ་མི་ཏི་བེ་སུ་ཡི་ཀྱང་ཧེ་ནེ་མེ་ཏི་བེ་ཡ་ཧ་ཨ་ནི་རི་ཅན་ཡོ་པི་ཡན་ཡོ་པི་ན་ནི་ཡ་ཡ་ཤི་ཨ་ཡན་སིན་ཅ་བུ་ནི་མི་ཡ་ཧ་ཐ་ཀྲོང་ཀེ་ཅ་རོ། ཉེར་སྦྱིན་བྱ་མ་པ་ནི་པའི་སྦྱིན་བྱ་མ་པ་བྱ་བ་ཞི་ལ་མ་པ་ཉེར་ནི་པའི་སྦྱིན་བྱ་པ་ན་ཤིང་བྱ་ནི་ཡོངས་སྐྱེ་མ་རུང་མི་མི་པའི་རྩ་ཡི་དེ་ནི་སྐྱེ་མ་ནི་ནི་ཨ་ད་ཛ་ཕན་ཐ་པ་སི་ཡ་ཧ་ཡ་ནི་པའི་སྦྱིན་བྱ་པ་ཁུ་ད་ཧི་ཙི་ན་ཅུ་སི་ཚི་ཁ་ཏ་ཧི་ན་ཚི་ཁ་ཏ་ཧི་ལ་ནི་པའི་སྦྱིན་བྱ་པ་ནའི་ཚི་ན་ནི་ཡ་ཙུ་ཨ་ས་ལ་ཅི་ཧ་སྦྱིན་བྱ་པ་ཅི་ཧ་སྦྱིན་བྱ་མ་པ་བྱ་བ་ནི་ཡ་ཙུ་ཨ་ས་མ་རུང་ཡ་ཚི་ཁ་ལ་ནི་ཨ་ས་ཁུ་ནི་ཡ་སྦྱིན་བྱ་ཀུན་གྱི་ཁ་མ་ཙི་མི་ཏ་ཨ་ས་ཀ་ཁུ་ནའི་ཚི་ན་ནི་ཡ་ཙུ་ཨ་ས་ལ་ལའི་ཚི་ན་ཅུ་སི་མི་པི་ཏི་ཏ་ཧི་མི་པི་ན་ནི་པའི་ཨ་ས་ཡི་ཙི་དེ་ཏ་ཧི་མི་པི་ནི་པའི་པིན་ཆིན་ཙི་ཡི་ཙི་དེ་དེ་ཧི་ཏ་ཧི་མི་པི་ན་ཧ་ནི་ཁི་ཏི་མོ་སི་ནི་ཀི་ཙི་ཡི་ཙི་ཙི་པའི་ཀེ་པི་མ་ཁུ་ཚི་ཁུ་ལ་གི་མ་ཡི་ཁི་མི་ཏི་མོ་ལ་པིན་ཆིན་ཙི་ཀའི་པི་ནི་མི་ཡི་ལ་ལི་ཏི་མོ་ཨ་ཙི་ཀའི་ཙི་མི་ཡ་ཧི་ཆི་མི་ཏི་ཙི་རུང་ཨ་སི་ཙི་ཧི་པའི་པིན་ཆིན་ཁི་ཏི་མ་ལ་ཏི་ཏ་ཤ་ཡིན་ར་ན་ཛིན་ཁི་ཏི་པའི་སི་ཁི་ཏི་མ་ལ་པི་ཀའི་ཡིན་ཙི། འབྲུ་སུ་ཀུ་ནི་ནྷའི་ཙོང་རུ་དི་གི་ཁུ་མི་ཏྱ་དི་གི་སི། ཙོང་ཙི་ནི་ཡ་ཧ་ཆུ་སི་ཡན་རུ་ཡ་ཧ་ནི་བིན་ཤུ་ཤི་ཁུ་ཤི་ཆུ་སི་ནི་ཏི་ཏ་ཏི་ནི་ཧོང་ཧ་བའི་ཤི་ཏི་མ་ཤི། ཧོང་ཧ་བའི་ཤི་ཤི་ཆ་ཤི་ཕྱ་ཕྱ་ཆ་བའི་ཡ་ཧ་ཅན་ཞོ་པོ་མ་ཧུ་ཤི་ནི་ཏི་ཏ་ཆུ་སི་ཤི་ཤི་མི་མི་མོ་ནི་རུ་ཀི་ཅན་ཀེ་མ་རུ་ནི་མི་མི་མོ་ནི་རུ་ཀི་ཅན་ཀེ་མ་རུ་ནི་ར་མོ་མི་བ་ནི་ཡ་ཧ་ཀུན་ཅིན་ཙི་མི་ནི་ཐ་མ་སི་མི་མི་ཆ་ནི་མ་སི་ནི་རུ་མི་མི་མོ་ནི་མ་སི། ཏི་བའི་ལ་ལི་བའི་ནི་ཨ་ཡ་ཐ་མ་མི་ནི་ར་ཀི་མ་སི་ཀེ་མ་རུ་ནི་ཚི་ནི་ཨ་ཤི་ཏི་ཨ་ཡ་ཐ་མ་མི་ནི་ར་ཀི་མ་སི་ཀེ་ཅི་ཨ་ཤི་མ་ཏི་ཨ་ཅི་ཁུ་ལ་སི་མུ་བ་བྱན་ཏི་བྱན་ལ་ལུ་ཤི་མི་ཛི་ལ་ལུ་མ་ཏི་ཧིན་ནི་ཏི་ཧིན་ཏི་བྱན་ཏི་ཅུ་ནི་ཅུ་སི་མུ་བ་བྱན་ཏི་བྱན་ཐ་པོ་ནི་ཧ་ཀ་ཧ་ཀི་ཅོ་ཏི་ཤ་ཏི་མི་ར་ཧ་ཀ་ཧ་ཀི་ཅོ་ཏི་ཐ་ཀ་ཏི་བའི་ཏི་ཏུ་ཏི་བའི་ཏི་ཏུ་ཅུ་སི་ཛེ་པ་ཧྲི་པན་ར་ཇོ་ཏི་ནི་མུ་ཀ་ཙོང་ཅུ་ར་གོ་ཏི་ཐ་སི་ཅུ་སི་ཙོང་ཅི་ཁུ་ལ་མ་ར་ཏི་བའི་ཏུ་ར་གོ་ཏི་ནི་ས་ཁི་ཆི་ཁི་སི་ཀ་ཏི་ཡུ་སུ་ཏི་ཏི་ཡི་ཡ་ཧ་ཅུ་སི་ཙི་ནི་ཨ་ར་ཅོ་པོ་ནི་མུ་ཀ་ཏི་མི་ས་སི་ཚ་ཀ་སི་ཙང་ཏི་ས་ལི་ཨ་ར་ཏི་ཅོ་པོ་ནི་ཁི་སི་མི་ཛི། འབྲུ་ནི་གུ་ནི་ཤེ་ཤི་མི་ཐ་པོ་ནི་མི་ར་ཐ་ཀུ་པོ་ནི་འདི་གི་མི་ཛི། ཏ་ཧིན་ཡེ་སུ་ཙི་ནི་ཡི་ཐོ་ལི་མུ་ཁི་ཏི་ཁི་ཆུང་ཙི་ཏི་པོ་ཆུ་སི་མི་ཛི་ཏུ་ཁི་ཆུ་སི་མུ་པ་ལི་ཕིན་གི་འབན་ནི་ཙི་ཙང་ཙང་ཁི་ན་ཆུང་ན་ཛི་ན་ཆུང་ཅུ་ཙི་ནི་ཡ་ཧ་ཅན་ཞོ་པ་རི་མི་ཡ་ཧ་ཤི་པི་ཅན་ཞོ་པ་རི་ནི་ལ་ནི་ར་སི་མུ་བ་ཤི་ཅུ་སི་ཤི་ཡ་ཁི་པ་ཏ་ར་ཡ་ཧ་མུ་བ་ཁི་ཤི་ཡ་ཁི་པ་ཏ་ར་ཅན་ནི་ར་ཅན་ཞོ་མ་པ་ཅ་ཡ་ཧ་ཐ་པ་ར་ཀ་ན་སི་ཀ་ཀ་ནི་ར་ནི་མུ་ཅི་ཏིན་ཙི་ལ་ན་ཟི་ཀ་ཤིན་ཆི་ནི་ཀ་ཡན་ཞོ་པ་ར་མ་རན་ཙི་ན་ཡ་ཧ་ཤི་ཟི་ཏི་ཛ་མི་ཀུན་ཅིན་གི་ནི་ཐ་ཤི་ཏེ་ཅུ་སི་ཏི་ཡུ་ཅན་ཞོ་མི་པོ་ཁི་བུ་ཏི་ཏི་ཡུ་ཏི་ཡུ་མི་མི་ཡ་ཉན་ཅི་ཨ་ཙན་ཀ་སི་ཅི་རོ་སི་ཡ་ཧ་ཁ་ན་ཅི་ཏི་ཡུ་ཙི་ཏིན་ཙི་ལ་ན་ཅི་ན་ཟི་ཀ་ན་ཚི་ན་ཙི་ཏིན་ཙི་ལ་ནི་ཏི་མི་ཡི་མི་ཏི་ཡ་ཧ་ཡ་ཧ་མེ་ཚ་པོ་ཕུ་པི་སེ་ཚ་པོ་ཏིན་ཡ་ཧ་བོང་བི་ཚ་ཏིན་ནི་ཡ་ཧ་བོང་བི་ཚ་མི་ཡ་ཧ་ཏི་ཧྲ་ཏི་ཙ་མི་ཡ་ཧ་སི་ཙི་ཧུ་ཏི་ཏ་རེན་ཏི་ཏ་རེན་ཁི་ཅུ་སི་ཏི་ཡི་སུན་ཙི་ན་ནི་པི་ནི་ཕྱ་བུ་ཏི་ཐ་ཛུ་ཕྱ་བུ་ཏི་ཐ་ཨ་སན་ནི་ཏི་ཕྱ་བུ་གུ་བེ་ཏི་ཏི་ཁན་ན་ནི་ཏི་བི་ཏུན་ཛུ་ཀེ་ཀ་ཅི་ཨ་ཤ་ཁི་སི་ཀ་ཏི་ཁན་ཅུ་སི་ནི་ར་ཕྱ་བུ་བི་ཏུ་ཏི་ཏི་ཐ་ཛུ་ཨ་སི་ཀ་ཕྱ་བུ་བི་ཏུ་ཏི་ཏི་ཡ་ཐ་ཛུ་ཨ་ཏི་པོ་ཅི་ནི་པ་ཙི་ཧིན་ཟི་ནི་ཡི་མ་ནི་ཡ་ཧ་ཨོ་ཨ་ཏི་ཕྱ་བུ་ཅི་ཨ་སི་ཀུན་སི་ཀ་ཧི་གི་ནི་ཚོ་ཀྱང་ཀེ་སི་ཀ་ཀྱང་ཀི་ཚ་ཁི་ཨ་ཅི་ཏིན་ཅི་ལ་ན་ཅི་ན་ཟུ་ཀ་ཁི་ཅུ་ཙོང་པོ་ཏི་ཏ་ཀོ་ཏ་ཝེ་ཕྱ་བུ་ཡ་གོང་ཐ་ཧི་མུ་ཀ་ཏིན་ཏི་ཏི་ཧྲ་ཏི་ཙ་མི་ཡ་ཧ་བུ་སི་ཚ་ཡ་ཧ་ཐ་སི་ཚ་ནི་ཅི་ལ་མ་ཧི་ཐ་ཀྲོང་ཅུ་སི་ཧི་གི་ནི་ཐ་པ་མི། འབྲུ་སུ་ཀུ་ནི་གི་ཙོང་ནི་དྲེ་ཡི་དྲེ་ལུ་དི་གི་ཁི་མི་ཐ་པོ་སི་ཡ་ཧ་ཅུ་སི་གི་བ་སེང་བོང་ཅི་ཏ་ཤ་ཐ་ཀྲོང་ན་ཨ་ཐ་ཀྲོང་གི་སི་མི་ཡ་ཧ་ཅུ་ཙོང་ཙི་ན་ཡ་སེང་བོང་པའི་ས་སུ་གི་ཏ་ཤ་ཐ་ཀྲོང་ཡ་རི་མི་ཏི་པོ་གི་སི་མི་ཛི་མི་ཏི་ཧྲ་ཐ་ཙ་ཁི་པིན་ཤིན་ཅུ་ནི་ཙི་ཏ་ཏ་ན་ཙི་མེ་ཨ་ཏི་ནི་ཙི་ཏ་ཚི་མི་ཙི་ཏི་མི་འདྲ་ཏི་མི་འདྲ་ཚི་མི་ཙི་ཡ་ནང་ཏ་ཏི་ཁི་ཐ་ཀྲོང་ཏི་ཧྲི་མི་ཛི་རེ་ཡི་ཏི་པོ་གི་སི་ཁི་ཏེ་སེང་བོང་ཏ་ཤ་ཡ་ར་སེང་བོང་ཏ་ཤ་བེ་ས་སུ་ཁི་ནི་གི་སི་མི་ཏ་ཤ་ཐ་ཀྲོང་ཏི་པོ་གི་སི་ཏེ་ཡི་ཙོང་ཙི་ནི་ཏི་བེ་བུ་སུ་བོང་ཉི་རི་ཏི་ནིའུ་བུ་སུ་བོང་ཏིན་ཤི་ཙི་ནི་ནིའུ་བུ་སུ་ཡ་བོང་ཉི་རི་ཏི་བུ་སུ་པ་ཏིན་ཡ་རི་ཀི་བུ་ཅུ་སི་བེ་བུ་སུ་པ་སི་ནི་ནིའུ་ཐི་བ་ཀ་བོང་ཏིན་ཡ་ཡི་སི་ཡ་རི་ཀི་བུ་སུ་ཡ་པ་ཏིན་ནིའུ་བུ་སུ་བོང་ཏིན་ཉི་རི་ཅན་ཡོ་ཉི་རི་ཅན་མ་ཅོ་ནི་ནི་ཐ་ཅོང་ཅི་ཏི་བུ་ཅུན་ཏི་བེ་པ་ཡ་ཧ་ན་གི་ན་སི་ཀ་སི་ཅན་མི་ཡི་གི་སི་ཁི་ཡ་བེ་པ་ཡ་ཧ་ན་ཁ་སི་ཙི་ནི་ཙང་ཡ་རི་ཀི་ཙི་ནི་ཡ་རི་ཀི་ནི་ཡ་ཀུན་ཅིན་དི་ཡིན་ཁུ་ཀུན་ཅིན་དི་མ་ཡིན་ཤ་ནི་ནི་མུ་ནི་མི་མི་ཐབ་ཀི་ཅུ་ཡ་རི་ཡ་ཧ་ཏི་ཕེ་སི་ཙང་ཀུན་ཅིན་ཙི་མི་ཅུ་ཏི་ཏ་པ་ལ་ཙང་ཙི་ནང་ཆུ་སི་ཏི་སེང་བོང་བེ་ཏི་ས་པ་ཅུ་སི་ས་པ་ཀུ་ཡེ་ཟི་ཏིང་མེ་ཏི་བེ་ཙང་ལུས་ཀྱི་ཉིན་ཐོག་མ་རོ། ན་ཚ་ནི། མི་མེད་པའི་གི་པོ་ཆུ་ཏི་པོ་ཐོག་མ་རོ་གི་ཙང་གི་གི་ཉིན་ཐོག་མ་རོ། ཙང་མི་དེ་ཐ་སི་རོ་ལ། ཙང་ཆུ་སི་ཙང་ཙི་མེ་ཆུ་སི། ཡིན་རོ་གི་ནི་ཡ་ཙི་དི་ཡིན་ཁོ་ནི་ཡ་ཙི་མ་ཡིན་ཁ་ཡ་ཧ་ཐ་སི་ཚ་རོ། སེང་པོང་ཆུ་སི་སེང་པོང་བའི་ས་པ་ཐ་སི་ཁི་གོན་གི་ཡ་ཧ་གི་ཉིན་ཐོག་མ་རོ། ཁི་ཕི་ཀི་ཝི་ན་ཀོང་ཀོ་གི་ཙི་གི་ཉིན་ཐོག་མ་རོ་ཡ་ཙི་མེ། ཡེ་སུ་ཆུ་དེ་ཡི་ཙི་ནི་མེ་ཙི་རོ། ནི་རོ་ཐ་པིན་ཏ། ནི་ཡ་ཙི་དི་ཡིན་མི་མི་ཐ་པི་ཅ། ཏི་སེང་པོང་ཏ་ཝུ་ཏ་ཤ་ཡ་ཧ་ནི་སེང་པོང་བའི་གི་གི་ཏ་ཤ་ཐ་དྲང་ན་ནི་ནི་གི་སི་ཀ་སི། ནི་ནི་རི་ནི་ནི་ཡ་ཙི་མ་ཡིན་ཅ་བི་ནི་རི་མི་ཐ་པི་ན་ཏི་སེང་པོང་བའི་གི་གི་ཏ་ཤ་ཐ་པི་ན་སི་ཤི། ནི་ནི་ཆུ་སི་ག་ནི་མུ་ནི་ཆུ་སི། པ་ཤ་གི་ནི་ཙི་དིན་ཙི་ལ་མི་མི་བའི་ན་སི་ཀི། དི་ཏི་དན་ཏི་ཏི་ཧྲ་ཀ་མ་སི་དན་ནི་དན་ཏི་དོང་ཀ་མ་སི། ཏི་ཆུ་སི་ནི་མུ་བ་མི་དན་ནི་ནི་མི་ལ་ཐ་ཕི་ཅ་རོ། ཕི་མ་ཅན་བའི་ནི་ཏ་ཚོ་མ་སི། ཆུ་ཡ་ནི་ཡ་ཙི་དི་ཡིན་ཅ་བི་མི་བའི་ལ་ནི་ནི་རི་ཀི་དི་ཁན་ཅ། ཙང་ཙི་ནང་དུ་པོ་ཆུ་མུ་བ་ཤི། ནི་མུ་བ་ཤི་ན་ཟི་ན་ནི་ར་ཏི་པོ་ཏུ་ཟི་ཁ་ནི་ར་ཆུ་བི་གི་ཟི་ཏ་ཏ་ཤ། མིན་ཆུ་སི་བི་གི་ཏ་ཤ་ནི་ཟི་ཡ་ཧ། ཅིའུ་ནི་ཡ་ཙི་དི་ཡིན་ཅིའུ་མ་ཡིན། ནི་ར་ཅི་དི་ཡིན་མེ་ཏི་ཆུ་སི་མ་ཧ་མི་དན་ལི་མ་ཡིན་མེ་ཏི་ཆེ་ཙུ་དན། ཙུ་ཀུན་ཅི་འགྲོ་མི། འབྲུ་ཟི་ཁུ་ཙང་རི་ན་ཟི་ཁུ་ཅ་པོ་མི་མི་ཏི་ཙང་རི་ནི་ཐ་ཛུ་ནི་གི་ཟི་ཀེ་སི། ཡེ་སུ་ཆུ་ན་ཟི་ནི་མི་རི་ཏི་དན་ཝུ་ན་ཟི་ཁུ་ཆུ་ཡ་ཧ་པོ་བི་གི་ཏ་ཤ་ཨེན་རི་མི་ཏི་ཧྲི་ཏི་ཙ་ཐ་ཟི་ཁྲ་ཁྲ་ནང་ནི་ཏི་དན་ཏི་མི་ཏི་སི་ཁུ་མི་ར་ཅིའུ་ཏ་ཏ་ནི་བི་ཅན་ཡོ་པི་རི་ཅིའུ་ཨ་སི་ཅན་ཡོ་པི་མ་རི་ཅན་ཡོ་པི་མེ་ཏི་ན་ཚི་ནི་ནི་ཡ་ཙི་ཧིན་ཐ་པོ་ཅན་ཡོ་མ་པི་མེ་ཏི་ཝུ་ཁ་ནི་ཙུ་ཨ་ཅ་ཨ་ཙུ་པི་ཀེ་ཡེ་སུ་ཆུ་སི་ནི་རི་ཨ་ཡ་ཀུན་ཅི་ཅན་མ་ཇོ་ཅན་མ་ཇོ་མེ་ཏི་རི་ནི་རི་ནི་ཁ་ནི་ཙུ་ཡ་ཀུན་ཅི་ནི་ཡིན་ཤི་ཨ་ཡ་ནི་བི་ཡ་ཀུན་ཅི་ཅན་ཡོ་པི་མེ་ཏི་རི་ནི་ཡ་ཙི་ཧིན་ཡི་ཙི་ཡི་ལུ་ཐ་པི་སི་ཅན་མ་ཇོ་ཐ་པིན་ཙི་མི་ཀ་ཏི་ཅན་མ་ཇོ་མེ་ཏི་རི་ཆུ་སི་ཙུ་ཧུ་ཙོང་ནི་མུ་ནི་མི་མི་ཐ་པི་ཡ་ཧ་ཕེ་ཚ་པི་ནི་ཀ་ཡི་མི་ཝི་ཡ་ཧ་ཅུ་ཤི་བི་ཅན་ཡོ་པི་ཡ་ཧ་ཤི་བི་ཅན་ཡོ་པི་འབེ་སི་སོང་ཤི་ཡ་ཀུན་ཅིན་ཐ་ཡིན་འབེ་སི་སོང་ཀི་ནི་ན་ཚི་ནི་ཡིན་རི་ཏི་དན་ཏི་ཙིན་ཇོ་དི་ཧྲི་ཏི་ཙ་ཁི་ནི་ཙིན་ཇོ་ཙོང་ནི་མི་མི་ཡིན་རི་ཀི་ཨ་ཀི་ནི་ཙི་ཡི་ཐན་ཡི་དན་ཝོ་མི་བ་མི་ཏི་མ་ཤི་ཙོང་ནི་ཨ་ཀི་ན་ཚི་ནི་ཀ་ཡིན་རི་དན་ཏི་ཅུ་ཙིན་ཇོ་ཅུ་སི་མི་ར་ཏི་ཤི་ནི་ཐབ་ཤི་མི་ཟི་ཡིན་རི་ཅུ་ཡ་ཧ་ཤི་ཡ་ཙི་ཧིན་ཤི་ཡ་ཡི་ཙི་ཤི་ཡ་ཀུན་ཅིན་དི་ཡིན་ན་ཚི་ནི་ཙོང་ནི་ཐ་པི་ནི་ཙི་ཧིན་ཐ་པི་ནི་ཡིན་རི་ཀི་ཏི་ཀི་དི་ཁྲི་གུ་ཡི་ཅི་ཡི་ཡ་ཧ་ཤི་ནི་དི་ཁན་མི་ཟི།